불러봐. 네. 찬양대 자리 들어가시면 되겠습니다. 같이 인사하는 시간 갖도록 하겠습니다. 좌우 앞뒤에 계신 분들과 같이 인사 나누시겠습니다. 고의 베베냐 시나마 시에 둘이네 보나 그나 놓세야. 자, 반갑습니다. 뒤야라 원다바래. 한 주간 잘 지내셨죠? 네, 저번 달로 심비게 잘했말라. 이제 다음 한 주간에는 집회가 계획되어 있습니다. 라메 저번 달마 솔루션 띠는 보나 빈세나 지바래. 이번에도 많은 분들이 말씀을 듣고 구원받기를 바라는 마음으로 2주간 그 기도 모임을 했습니다. 보나디디 쟁마레베 미아서도 둘이 눅버도 칸유비로마 게티친 야나인 보အတွက်수당 시웨올레베 보나 나빠다 비로케바레. 인도는 혹 못할 수 있지만 전도는 함께 하는 거라는 것을 우리는 계속 말해왔고 우리는 잘 알고 있습니다. 보나 콜라레 야로 두다이노 보나 롱나인지마 롱나인마 피데 다이멜레베 이ವಂ글리 아무로 아두 보나 롱상네 소비로마 뼈리야바레. 그래서 함께 한 주간 참여해서 복음을 외쳐주시기를 부탁을 드리겠습니다. 이트자음로 저바타 드림말레베 보나 디 이ವಂ글리 디야오 아두 죄져자부 어쩌 보나 뼈지마레. 그리고 매 주일 같은 동일한 시간에 또 주말마다 세미나가 진행이 되고 있습니다. 비레카마 아빠스 보나 디 드링니니 디 체이나이마 드링니니 빼예 보나 디 뜬나오 비로달레 피바레. 그래서 전도의 기회로 삼으시고 또 참여를 계속 못 하시더라도 주일날만큼은 이 복음을 전할 수 있는 기회가 있기 때문에 기억하시고 또 계속 전도를 해주시기를 부탁을 드립니다. 이트자음로 보나 이ವಂ글리 롱나인네 아퀸이 보나 야레로 신사비로마 자예티마 몸로 피나이네 보나 둘이 있니네 딩니니마 콜라메 솔루션 고레베 보나 이ವಂ글리 롱나인마 피바레. 같이 기도하고 시작하겠습니다. 하수에 주루가 수담브로마 사비야. 사랑과 은혜가 풍성하신 우리 아버지 하나님, 하나님의 피로 저희를 구원해 주시고 또 주님과 복음을 위해서 살 수 있도록 기회를 허락하심에 진정 감사를 드립니다. 주님이다 제수자니 저와 비송노무도 파피아 개베종노 파피아드 더슈나임보 퀸이 비타레 야드 두베 제수드마레. 하나님의 피로 구속함을 받은 저희들 주님이 오시는 그날까지 주님과 복음을 위해서 하나님의 영광을 위해서 살아갈 수 있도록 도와주시기를 간절히 원합니다. 파피아의 뒤로 앞에 위놓친 칸하야의 전우리 파피아 드판 변좌라의 체인티 따다오 가이마 샤울란나임보 어쩌레베 람피아비롬바. 우리에게 베풀어 주신 이같이 큰 구원의 은혜를 보답하는 우리의 나머지 생애가 될 수 있도록 도와주시옵소서. 전우포마 뷰타레 이게도 지수아도 게딘신 수제수 전시레 체이나이마 뼈셋대 따다네 더슈나야의 아퀸오마사롬바. 이 마지막 때에 더욱 정신을 차리고 깨어서 주의 뜻이 무엇인지 올바로 분별하고 오직 주의 일에 더욱 열심하는 자들이 다 될 수 있도록 도와주시옵소서. 이나성노 깔라마 개베 파피아 로로시레 이야가 베야 피들레수라오 파인차비로마 드리우리안에 로사나이도 두냐 피나오마사롬바. 먼저 그의 나라와 의를 구하는 자들에게 주의 축복을 더하신다라고 하는 모든 그 약속이 모든 우리 형제 자매들 각 사람과 각 가정에 이루어지게 해 주시옵소서. 도빈နိုင်ငံတော် 평화진တရားကိုရှေ့ဥစွာထားပြီးတော့မှအသက်ရှင်တဲ့သူရောက်စီတိုင်းပေါ်မှာအိမ်အောင်မိသားစုတိုင်းပေါ်မှာဖျက်ပြုမဲ့ဂတိတော်တွေလည်းပဲအတိအကျပြေဝနိုင်ရတဲ့အခွင့်ကိုချပေးတော့ပါ 주님이 오실 날이 너무 가까운 이때에 저희들 더욱 주의 일에 열심을 낼 수 있도록 주의 뜻이 무엇인지 오늘도
우리가 밝히 깨달아 알 수 있도록 도와주시옵소서. ထို့ပြင်ဖဖျားတစ်ဖန်ပြန်ကြွလာဖို့ရံမဲနီးကပ်နေပြီဖြစ်တဲ့အတွက်ကြောင့်ဖဖျားလူရှိတဲ့အရာဘာလဲဆိုတာကိုယနေ့မှလည်းပဲကျုံတို့နားလည်နိုင်ရတဲ့အခွင့်ကိုချပေးတော်မူပါ 오늘 이 시간에도 함께하지 못한 우리 형제 자매들 그 어디에 있든지 배나 축복해 주시옵소서. ထို့ပြင်ယနေ့ဤချိန်၌မလာမြောက်နိုင်တဲ့ညီကိုမောင်နှမများအပေါ်မှာလည်းပဲနစတော့ကောင်းကြီးမင်္ဂလာကိုချပေးတော်မူ 있는 ပါ 곳에서도 하나님께 영광을 돌리게 해 주시옵소서. ရှိတဲ့နေရာမှာဖဖျားရဲ့ဘုံတော်နာမတော်ထင်ရှားနိုင်အောင်ပါစားတော်မူပါ 또 모일 수 있도록 모든 여건과 형편을 또한 허락해 주시옵소서. ထို့ပြင်ပြန်ပြီးတော့မှစုဝေးခြင်းမှုမှာပါဝင်နိုင်ဖို့အတွက်လည်းပဲအခြေအနေအရရက်ကိုပြင်ဆင်ပေးတော်မူပါ 오늘도 주의 이름으로 모인 곳마다 합당하신 은혜로 채워 주시옵소서. ဒီနေ့မှလည်းပဲဖဖျားရဲ့နာမတော်အဖြစ်စုဝေးတဲ့နေရာတိုင်းမှာကိုင်းညီတော်ယေရှုများကိုပြုပေးတော်မူပါ 오늘 이 시간도 오직 주 성령님께만 의지합니다. ဤချိန်၌ယူလည်းပဲတန်ရှင်တော်ဝိညာဉ်လက်တော်ရဲ့အနံပါ 시종 တယ် 인도해 주시기를 원하옵고 예수님의 이름으로 ချိန် 기도합니다.၌ယူလမ်းပြပေးပါမိကြောင်းသခင်ရှုနာမ၌ဆုတောင်းပါရဖာ 아멘. 계속해서 기억하라는 제목으로 생각을 해오고 있는데 오늘 나머지 부분들을 다 배울 수 있도록 해보려고 합니다. ဆိုတော့ကျွန်တော်ဇက်တိုက်ဆိုသလိုပေါ့နော်အောင်းမေးပါဆိုပြီးတော့မှခေါင်းစဉ်နဲ့ပေါ့နော်လေ့လာနေတာဖြစ်တယ်ဒီနေ့မှလည်းပဲကျန်တဲ့အပိုင်းတွေကိုဆက်ပြီးတော့မှလေ့လာသွားဖို့ဖြစ်ပါတယ် 이같이 큰 구원의 은혜를 등한히 여기면 너희가 어찌 피하리요? ဆိုတော့ဤကဲ့သို့ကြီးစွာသောကယ်တင်ခြင်းကျေးဇူးကိုမနောပေါ်တန်စွာသဘောထားမယ်ဆိုလို့ရှရင်ပြစ်ဒဏ်နဲ့အဘယ်သို့လွတ်နိုင်မလဲ 첫 번째로는 우리가 이 구원의 은혜를 잊지 말고 끝까지 마음에 기억하고 그 은혜를 보답하는 삶을 살아가자고 같이 말씀을 배웠습니다. ဆိုတော့ပထမဆုံးတစ်ချက်အနေနဲ့ကယ်တင်ခြင်းကျေးဇူးကိုမမေ့ဘဲနဲ့အမြဲအောက်မေ့ပြီးတော့မှပေါ့နော်အသက်ရှင်ရမယ်ဆိုပြီးတော့ကျွန်တော်လေ့လာခဲ့ပါတယ် 신앙생활은 그 은혜를 보답하는 삶입니다. ဆိုတော့ယုံကြည်သူအသက်တာဆိုတာကအဲ့ကျေးဇူးကိုပြန်ဆက်ပြီးတော့မှအသက်ရှင်သွားတဲ့အသက်တာ 이미 ဖြစ်ပါ 우리는 တယ် 천국에 가게 되었습니다. ဆိုတော့ကျွန်တော်ကကောင်းကင်နိုင်ငံဝင်နိုင်တဲ့သူတွေဖြစ်သွား 우리는 ပြီ 그 은혜를 기억하고 그 그래서- 은혜를 보답하는 삶을 살아가야 되겠습니다. အဲ့ကျေးဇူးကိုအောက်မေ့ပြီးတော့မှအဲ့ကျေးဇူးကိုဆက်တဲ့အသက်တာနဲ့အသက်ရှင်ဖို့ 자, လို 두 ပါတယ် 번째로는 그 주님께서 항상 나와 함께 계심을 잊지 말고 기억하고 힘있게 담대하게 살아가자라고 배웠습니다. ဆိုတော့ပြီးတော့ဒုတိယတစ်ချက်အနေနဲ့သခင်ဖျားကကိုနဲ့အမြဲပေါ့နော်အတူရှိနေတာဖြစ်တယ်အဲ့အတွက်ကြောင့်အဲ့ဒါကိုအောက်မေ့ပြီးတော့မှခွန်အားပြေဝတဲ့အသက်တာနဲ့အသက်ရှင်ပါဆိုပြီးတော့မှ 자, ပြောတာပါတ 임마누엘의 ယ် 하나님이십니다. အမန်နွေလဖျားဖြစ်ပါတယ် 자, 그것이 우리에게 힘이 됩니다. ဆိုတော့အဲ့ဒါကကျုံတို့ကိုခွန်အားဖြစ်စေတယ် 우리의 능력이 됩니다. ကျုံတို့အတွက်ခွန်အားတွေဖြစ် 그래서 ပါတ 온전한 ယ် 신인 우리가 주님만을 끝까지 바라보고 살아가야 되겠습니다. အဲ့ဆိုစုံလင်တဲ့သခင်ဖျားကိုသာမျှော်ကြည့်ပြီးတော့မှကျုံတို့ကအသက်ရှင်သွားမှာဖြစ်ပါတ 여호와는 ယ် 나의 힘이시요 나의 목자시요 ဆိုတော့ထရဖျားသည်ငါဤခွန်အားငါဤတိုးရင်းဖြစ်တယ် 우리는 그의 기르시는 양입니다. ဆိုတော့ကျုံတို့ကသူ့ရဲ့ပြုစုမှုကိုခံယူနေတဲ့တိုးတွေပဲဖြစ်ပါတယ် 물고기가 물을 떠나서 살 수 없듯이 ဆိုတော့ငါကရေကိုကြောခိုင်းရင်အသက်မရှင်နိုင်ပါဘူး 우리가 주님을 떠나서는 한순간도 살아갈 수 없습니다. အဲ့တိုင်းပဲကျုံတို့ကသခင်ဖျားကိုကြောခိုင်းရင်အချိန်ပိုင်းလေးတောင်မှအသက်ရှင်နိုင်မှာမဟုတ်ပါဘူး 나보다도 더 나를 잘 아시는 주님께서 ဆိုတော့ကိုယ့်ထက်ကိုယ့်အကြောင်းကိုသခင်ဖျားပို့ပြီးတော့မှသိတာဖြစ်တယ် 나와 항상 함께 하고 계신다라는 사실을 기억하고 우리가 더욱더 바르게 살아가야 되겠습니다. ဆိုတော့ तू ကကိုယ်နဲ့အမြဲပေါ့နော်အတူရှိနေတယ်ဆိုတဲ့အရာအဲ့ဒါကိုကိုကအောင်းမေ့ပြီးတော့မှပေါ့နော်အသက် 더욱 ရှင်ရမှာဖြစ် 힘있게 ပါတယ် 살아갈 수 있도록 해야 되겠습니다. ဆိုတော့ပြီးတဲ့ခါမှာပို့ပြီးတော့မှခွန်အားပြေးသွားတဲ့အသက်တာနဲ့အသက်ရှင်ဖို့လေးပဲပေါ့နော်လုပ်ရမှာဖြစ်ပါတယ် 자, 예수님의 제자들이 배를 타고 건너가는 중에 그 풍랑에 일어 그 배가 뒤집힐 수 있는 그런 상황을 만났습니다. ဆိုတော့သခင်ရှုရဲ့တပည့်တော်တွေလေကိုပေါ့နော်စီးပြီးတော့မှသွားတဲ့လမ်းမှာလေပြင်းမုန်တိုင်းနဲ့တိုက်ပြီးတော့မှသင်္ဘောကမှောက်တော့မဲ့အခြေအနေကိုပေါ့နော်ရောက်သွားပါတယ် 자, 예수님이 함께 계셨음에도 그들은 두려워 떨었습니다. ဆိုတော့အဲ့မှာသခင်ယေရှုကအတူပါရှိနေတဲ့သားနဲ့သူတို့တွေကြောက်ရွံ့တုန်လှုပ်ခဲ့ပါတယ် 후에 예수님이 잠에서 깨어 일어나셨습니다. ဆိုတော့အဲ့နောက်ပိုင်းမှာသခင်ယေရှုကအိယာကနေပြီးတော့မှဘောနော်နိုးထလာပါတယ် 자, 말씀으로 바람과 풍랑을 잔잔케 하셨습니다. ဆိုတော့ပြီးတဲ့ခါမှာအမိတ်ပေးပြီးတော့မှလေပြင်းမုန်တိုင်းတွေကိုငြိမ်ဝအောင် 그때 လုပ်ခဲ့ 제자들이 이렇게 말했습니다. အစောတပည့်တော်တွေကဒီလိုပြောပါတ 저가 ယ် 뉘기에 바람과 풍랑도 잠잠케 하느뇨. ဆိုတော့ तू ကအဘယ်သို့သောသူဖြစ်တဲ့အတွက်ကြောင့်ဒီလေပြင်းမုန်တိုင်းတွေကိုငြိမ်ဝအောင်လုပ်နိုင်တာလေ
저가 누구기에? ဆိုတော့ तू ကဘယ်သို့တော်သူဖြစ်တဲ့အတွက်ကြောင့် 자, 하나님을 모르면 ဆိုတော့ဖျားသခင်ကိုပေါ့နော်မသိဘူးဆိုရင် 하나님이 어떤 분인지를 정확히 알지 못하면 ဆိုတော့ဖျားသခင်ကဘယ်လိုပုံကိုဖြစ်တယ်လဲအဲ့ဒါကိုအတိအကျမသိဘူးဆိုရင် 그 하나님이 나와 함께 계심을 알지 못하면 ဆိုတော့အဲ့ဖျားသခင်ကကိုနဲ့အတူပေါ့နော်ရှိနေတယ်အဲ့ဒါကိုကိုကမခံစားရဘူးဆိုရင် 정말 연약한 인생 그 모습 그대로 두려움에 노출될 수밖에 없습니다. ဆိုတော့အာနေတဲ့လူသားတစ်ယောက်ကိုယ်ပုံစံအရှိတိုင်းပဲနှိမ့်မွန်ပြီးတော့မှပေါ့နော်သွားနေရမှာဖြစ်ပါတယ် 그래서 우리는 하나님과 예수 그리스도를 더욱 아는 데 힘써야 되겠습니다. ဆိုတော့အတွက်ကြောင့်မလို့ကျုံတို့ကဘောနော်ဒီဖျားသခင်နဲ့သခင်ယေရှုခရစ်တော်ကိုပို့ပြီးတော့မှသိနိုင်ဖို့အတွက်အားထုတ်ရမှာဖြစ်ပါတယ် 하나님이 어떤 분이신지 ဖျားသခင်ကဘယ်လိုပုံကိုဖြစ်တယ်လဲ 우리 주님이 어떤 분이신지 ဆိုတော့ကျုံတို့ရဲ့သခင်ကဘယ်လိုပုံကိုဖြစ်တယ်လဲ 정확히 알아야지. ဆိုတော့အတိအကျသိမှသာလေ 그리고 그분이 나와 함께 하신다는 걸 알아야지. ဆိုတော့ပြီးတော့ तू ကကိုနဲ့အမြဲအတူရှိနေတယ်အဲ့ဒါကိုသိမှသာ 인생에 많은 위기와 고난과 어려움이 있을 때 ဆိုတော့ဒီလူဘဝရဲ့ဘောနော်ခါရများစွာသောအနေရဲ့အခက်ခဲတွေနဲ့ရင်ဆိုင်ရတဲ့အခါ 그 မှာ 주님을 의지해서 담대히 그 장애물을 뛰어넘어갈 수 있을 겁니다. ဆိုတော့သခင်ဖျားကိုအမိပြုပြီးတော့မှအဲ့ဒီအနောက်ရှက်အတားဆီးတွေကိုကွာရဲဝန်းစွာနဲ့ကြော်လွှားသွားနိုင်မှာဖြစ်တယ် 자, 오늘은 이제 세 번째로 기억해야 될 것을 생각을 해보겠습니다. ဒီနေ့မှာတော့သုံးချက်မြောက်အနေနဲ့ကျုံတို့ဘာကိုအောက်မေ့ဖို့လိုအပ်တယ်လဲဆိုတာကိုပေါ့နော်စဉ်းစားမှာဖြစ်ပါတယ် 자, 신명기 9장입니다. တရားဝဲအကျမ်းကို 9장 7절. တရားဝဲအကျမ်းခန်းကြီးကိုအငယ်9တွေ့ဖျား 애굽에서 나온 이스라엘 백성들이 가나안 땅에 들어가는 과정 속에 40년 광야 생활을 했습니다. ဆိုတော့အဂဒူပီယာနေပြီးတော့မှထွက်လာတဲ့ဣတလာလူမျိုးတွေဆိုတော့သူတို့ခါနန်ပြည်ကိုမဝင်ခင်တောထဲမှာပေါ့နော်နှစ်ပေါင်း40နေခဲ့ရပါတယ် 자, 가나안 땅에 들어가는 아주 짧은 길이 있었습니다. ဆိုတော့အမှန်ဆိုရင်ခါနန်ပြည်ကိုပေါ့နော်အချိန်တူတူလေးအတင်းမှာဝင်နိုင်တဲ့လမ်းပေါ့နော်ရှိခဲ့ပါတယ် 해변길 왕의 대로라는 길이 있었습니다. ဆိုတော့ပေါ့နော်အဲ့မှာကြည့်မယ်ဆိုလို့ရှိရင်ဒီဘက်ပေါ့နော်ခါရဲကိုရေလမ်းဘက်ကနေပြီးတော့မှဟေရိုရဲ့လမ်းဆိုပြီးတော့မှပေါ့နော်သတ်မှတ်ထားရရရှိပါတယ် 그 길로 가면 불과 많은 이스라엘 민족과 함께 하면 약 2주 정도면 도착을 할 수 있는 그런 짧은 길이 있었습니다. အဲ့လမ်းဘက်ကနေသာသွားမယ်ဆိုလို့ရှိရင်သူတို့လူအုပ်ကပေါ့နော်များတဲ့အတွက်ကြောင့်မလို့နှစ်ပတ်နဲ့တောင်မှပေါ့နော်ရောက်နိုင်တဲ့လမ်းဖြစ်ပါတယ် 그러나 그들은 결국은 광야 생활 40년을 하게 됩니다. ဆိုတော့ဒါမဲ့သူတို့တွေကနှစ်ပေါင်း40တောထဲမှာပေါ့နော်နေခဲ့ရပါတယ် 왜 광야 생활 40년 동안 방황을 했을까요? ဆိုတော့တောထဲမှာနှစ်ပေါင်း40ဘာကြောင့်ရောက်လဲဖြစ်ခဲ့ရ 그 이유가 무엇이죠? အကြောင်းအရာဘာကြောင့်လဲ 예, 하나님의 약속을 믿지 못하고 순종하지 못했기 때문입니다. ဆိုတော့ဖခင်ရဲ့ဂတိတော်ကိုမယုံဘူးအဲ့ခါမှာမနာခံတဲ့အတွက်ကြောင့်ဖြစ်ပါတယ် 정탐꾼을 보냈습니다. ဆိုတော့တရှိုးစေလွတ်ခဲ့တယ် 자, 그들은 그 땅에 대해서 좋지 않게 보고를 했습니다. ဆိုတော့အဲ့တရှိုးရီကပြန်လာပြီးတော့မှဘောနော်အဲ့ဒီမြေနဲ့ပတ်သက်ပြီးတော့ပြန်ပြီးတော့အကောင်းမပြောပါဘူး 자, 그들은 큰 안악 자손을 보았던 겁니다. ဆိုတော့ဘောနော်သူတို့ကဆိုလို့ရှိရင်တကယ်ကိုဘောနော်ခါတဲ့ဟိုအကောင်ကြီးတဲ့ဒီအနာအမျိုးတွေဘောနော်တွေ့ခဲ့တာဖြစ်ပါတယ် 이 골리앗 같은 그런 거인들을 보고서 그들 앞에 자신들은 메뚜기와 같은 그런 존재에
라고 비교했습니다. ဆိုတော့ဂေါလိယလိုမျိုးစားတကယ်ကိုအရွယ်ကြီးမားတဲ့သူတွေကိုပေါ့နော်တွေးခဲ့ရတာဖြစ်တယ်လေအဲ့လိုမျိုးနဲ့သူတို့တွေရှေ့မှာဆိုရင်ငါတို့ရဲ့အရွယ်ကကျိုင်းကောင်အရွယ်ပဲရှိတယ်ဆိုပြီးတော့မှပြန်ပြောတာဖြစ်ပါတယ် 그래서 우리는 이제 다 망하게 되었다라고 보고했습니다. အဲ့ဆိုတော့ငါတို့တွေကအကုန်ပျက်စီးခြင်းတို့ရောက်မယ်ဆိုပြီးတော့မှပြန်တင်ပြတာဖြစ်ပါတယ် 그들은 육신적인 눈을 가지고 눈에 보이는 것만 보았습니다. ဆိုတော့သူတို့တွေကခန္ဓာမြင်နဲ့ပဲကြည့်ပြီးတော့မှမျက်စိနဲ့မြင်နိုင်တဲ့အရာအထိပဲမြင်တတ်တယ်ဆိုတာတွေ့ရပါတယ် 더 멀리 하나님을 보지 못했습니다. ဆိုတော့ပို့ပြီးတော့မှအဝေးအထိဖျားသခင်ကိုပေါ့နော်မကြည့်တတ်ဘူး 하나님의 약속을 믿지 못했습니다. ဆိုတော့ဖျားရဲ့ဂတိတော်တွေကိုမယုံတာမျိုးဖြစ်ပါတယ် 하나님은 그 땅을 주시겠다고 약속을 ဆို 하셨습니다. တော့ဖျားသခင်ဘက်ကအဲ့ဒီရဲ့မြေကိုပေးမယ်လို့ဂတိပြုထားတယ် 그 땅을 밟는 곳마다 다 이스라엘 민족의 차지가 될 수 있게 해주시겠다고 약속하셨습니다. ဆိုတော့နင်းနဲ့မြေတိုင်းကိုဣတလလူမျိုးတွေပိုင်ဆိုင်ရမယ်ဆိုပြီးတော့မှပေါ့နော်ဂတိပြုထားပါတယ် 그들은 하나님의 약속을 믿지 못했습니다. ဒါပေမဲ့သူတို့ကဖျားသခင်ရဲ့ဂတိတော်ကိုမယုံကြည်ဘူး 그래서 결국은 불순종을 했습니다. အဲကြောင့်မလို့နောက်ဆုံးပြန်ကြည့်တဲ့အခါမှာမနာခံမှုကိုပြုတာဖြစ်ပါတယ် 40일간 정탐을 했습니다. ဆိုတော့ဘောနော်အရက်40သူတို့ဘောနော်သွားပြီးတော့တရှိုအနေနဲ့ကြည့်ရ 하루를 တာဖြစ်တယ် 1년씩 계산해서 40년간 결국 불순종의 결과 광야에서 방황을 하게 되었습니다. ဆိုတော့အဲ့ဒီခါမှာဘောနော်တရက်ကတစ်နှစ်လိုဘောနော်ဖြစ်သွားပြီးတော့မှအနှစ်40လောက်သူတို့ဘောနော်ပြန်အဲ့မှာလဲရတဲ့အရာမျိုးစားဖြစ်သွားပါတယ် 그리고 그들은 광야 생활 40년 방황하는 중에도 여러 번 하나님께 불순종을 ဆို 저질렀습니다. တော့တော်ရင်မှာနှစ်ပေါင်း40နေတဲ့အချိန်အတွင်းမှာလည်းပဲအဲ့တိုင်းပဲအချိန်ချင်းမနာခံတဲ့အရာတွေကိုဘောနော်ပြုခဲ့ပါတယ် 불순종할 때마다 그들은 하나님 앞에 징계를 받아서 광야에서 엎드려 죽어 나갔습니다. ဆိုတော့မနာခံမှုကိုပြုတိုင်းမှာဘုရားထံကနေပြီးတော့မှဘောနော်ဆုံးမခြင်းကိုခံရတယ်ပြီးတော့တော်ထဲမှာလဲကျပြီးတော့မှတည်တဲ့အရာဖြစ်ခဲ့ပါတယ် 결국 믿음으로 끝까지 온전하게 순종한 두 사람만 빼고 ဆိုတော့အဲ့မှာယုံကြည်ခြင်းအဖြစ်စုံလင်စွာဘောနော်နာခံခဲ့တဲ့နှစ်ယောက်ကလွဲလို့ 나머지 20세 이상 애굽에서 나온 장정들은 광야에서 다 엎드러져 죽었습니다. ဆိုတော့ကျန်နေဘောနော်အခါအသက်20အထက်အဂရုပြည်ကနေပြီးတော့မှထွက်လာတယ်ဘောနော်အရွယ်ရောက်တဲ့သူတွေကကြတော့အဲ့တော်ထဲမှာပဲတည်သွားတာဖြစ်ပါတယ် 이스라엘은 하나님의 약속의 말씀이 있었음에도 불구하고 ဆိုတော့ဣတလလူမျိုးတွေကဖခင်ရဲ့ဂတိတော်နှုတ်ကပတ်တော်ဘောနော်သူတို့အပေါ်မှာရှိနေရတာနဲ့ 구름 기둥과 불 기둥으로 항상 하나님의 임재를 확인하면서도 ဆို 불구하고 တော့မိတိုင်နေတိမ်တိုက်တွေအဖြစ်ဖခင်ရဲ့တည်ရှိမှုကိုလည်းပဲအမြဲတမ်းသူတို့ဘောနော်စစ်ဆေးနိုင်ခဲ့ရတာနဲ့ 하나님의 지도와 인도하심을 받는 그 아래 있음에도 불구하고 ဆိုတော့ဖခင်ရဲ့လမ်းပြပို့ဆောင်မှုအောက်မှာတွားနေရရတာနဲ့လည်းပဲ 매일매일 광야 40년 동안 아침마다 내리는 만나의 기적을 경험하면서도 ဆိုတော့ဘောနော်နေ့တိုင်းဘောနော်ခါရမနဲ့တိုင်းမှာမာနမို့ဘောနော်အနည်း40လုံးချပေးခဲ့တယ်လေအဲ့အတွေ့အကြုံတွေရှိနေရတာနဲ့ 그 광야에서 반석에서 물을 채서 그 짐승에게까지 충분하게 물을 먹이신 그 하나님을 경험하면서도 ဆိုတော့ပြီးတော့တော်ရင်းမှာကြောက်ကိုခွဲပြီးတော့မှရေကိုဘောနော်ပေးခဲ့တယ်အဲ့ဒီဟာဟိုတရိတ်ဆန်တွေအထီတောင်မှဘောနော်တောက်သုံးလို့ရတယ်အဲ့လိုမျိုးစားအတွေ့အကြုံတွေရှိခဲ့ရတာနဲ့ 헐벗지 않도록 그 의복이 헐어지지 않도록 그리고 그 신발이 닳아지지 않도록 해주시는 그 기적과 이적을 체험하면서도 불구하고 ဆိုတော့ပြီးတဲ့အခါမှာသူတို့ဝတ်တဲ့ဝတ်ကဟောင်းနှံခြင်းမရှိအောင်သူတို့ဝတ်တဲ့ဖနက်ကပါသွားတဲ့အရာမျိုးမရှိအောင်ဘောနော်ဖခင်ကဒီအံ့ဩဖွယ်အမှုတွေကိုဘောနော်ပြုထားပေးတာဖြစ်ပါတယ် 그들은 반복해서 계속적으로 하나님을 거역했습니다. ဒါပေမဲ့သူတို့ကစက်တိုက်ဆိုသလိုအကြိမ်ကြိမ်ဖခင်ကိုစန့်ကျင်မဲ့ပြုတာဖြစ်ပါတယ် 불순종을 저질렀습니다. ဆိုတော့မနာခံမှုတွေကိုပြုခဲ့တာဖြစ်တယ် 가나안 땅에 들어가서도 ဆိုတော့နောက်ခါနန်ပြည်တဲ့ဝင်သွားတော့လည်းပဲ 하나님 앞에 반복적으로 불순종을 저지릅니다. ဆိုတော့ဖျားခင်ရှေးမှာစက်တိုက်ဆိုသလိုမနာခံတဲ့အမှုတွေကိုပြုပါတယ် 여호수아는 이렇게 말했습니다. ဆိုတော့ယောရှုအလိုမျိုးပြောခဲ့တယ် 가나안 땅에 들어가기 직전에 이스라엘 민족 앞에서 맹세하게 했습니다. ဆိုတော့ခါနန်ပြည်ကိုမဝင်ခင်မှာပေါ့နော်ခါရဣတလလူမျိုးတွေကိုဂတိသစ္စာပြုခိုင်းခဲ့ပါတယ် 나와 내 집은 오직 여호와 하나님만 섬기겠노라. ဆိုတော့ငါနဲ့ငါရဲ့အိမ်သူအိမ်သားတွေကထာဝရဘုရားကိုပဲကိုးကွယ်မယ် 자, 너희들은 선택하라. ဆိုတော့အဲ့အတွက်ကြောင့်
တင်တို့ကတော့ရွေးချယ်ပါ 애굽에서 섬기던 신이든지 ဆိုတော့အေဂုရုပြည်မှာကိုးကွယ်တဲ့ဖျားဆိုရင်အဲ့ဖျားကိုကိုးကွယ် 하나님이 있는지 ဒါမှမဟုတ်ရင်ဖျားသခင်ဆိုလဲဖျားသခင်ကိုကိုးကွယ် 선택하라 그랬습니다. ရွေးချယ်ပါဆိုပြီးပြောခဲ့ 이스라엘 တယ် 민족은 하나같이 ဆိုတော့ 말했습니다. အဲ့မှာဣသရေလလူမျိုးတွေကတသန်နဲ့ပြောခဲ့တယ် 우리도 하나님만 ဆိုတော့ 섬기겠습니다. ကျွန်တော်တို့လည်းပဲဖျားသခင်တစ်ပါးတည်းကိုပဲကိုးကွယ်မယ် 하나님의 말씀에만 ဆို 순종하겠습니다. တော့ဖျားရဲ့နှုတ်ကပတ်တော်ကိုပဲနာခံမယ် 하나님만 ဆိုတော့ 따르겠습니다. ဖျားသခင်နောက်ကိုပဲလိုက်မယ် 그러나 들어가서 그들은 반복적으로 불순종을 저지르며 그 일로 인해서 계속해서 반복적으로 징계를 받습니다. ဆိုတော့ဒါပေမဲ့ဝင်သွားပြီးတဲ့နောက်ပိုင်းမှာကျတော့ထက်ခါမနာခံမှုတွေကိုပေါ့နော်ပြုလုပ်တယ်အဲ့လိုမျိုးလုပ်တဲ့အတွက်ကြောင့်ထက်ခါဆုံးမခြင်းကိုခံခဲ့ရပါတယ် 그러나 하나님 앞에 회개하고 그들이 돌이켰을 때 어김없이 하나님은 구원자 사사를 보내주셨습니다. ဆိုတော့ဒါပေမဲ့သူတို့ဖျားရှိမှပြန်ပြီးတော့မှနောင်တရပြီးတော့မှပေါ့နော်ဖျားကိုခေါ်တယ်အဲ့ဆိုလို့ရှိရင်ဖျားဘက်ကလည်းပဲတရားသူကြီးတွေကိုဆက်လုပ်ပေးခဲ့တယ် 그러나 그들은 불과 얼마 지나지 않아서 또다시 불순종을 저지릅니다. ဒါပေမဲ့အဲ့လိုမျိုးစားသူတို့ပြန်နလန်ထူနိုင်အောင်လုပ်ပေးပြီးတိတ်မကြောက်တခါမနာခံမှုပြန်လုပ် 또 징계를 받습니다. အဲ့ဆိုထပ်ပြီးဆုံးမချခဲ့ 그 불순종이 반복되면서 징계의 기간도 강도도 더 ဆိုတော့ 세어집니다. သူတို့မနာခံမှုတွေထက်ခါပေါ့နော်လှုပ်လာတဲ့အပေါ်မှာဆုံးမချင်းခံရတဲ့အချိန်ရလည်းပဲပို့ပြီးတော့မှမြင့်တက်လာတာဖြစ်တယ် 그럼에도 불구하고 그들은 역사 속에서 순종했던 기간보다 불순종했던 기간이 더욱더 많습니다. ဆိုတော့အဲ့လိုမျိုးစားတွေဖြစ်ပြီးတော့မှတမိုင်းကြောင်တစ်လျှောက်မှာပေါ့နော်ကြည့်မယ်ဆိုရင်သူတို့ရဲ့အသက်တာကနာခံတဲ့တမိုင်းကြောင်ချက်မနာခံတဲ့တမိုင်းကြောင်ကပို့ပြီးတော့များတာဖြစ်ပါတယ် 이스라엘 역사를 보면은 솔로몬 시대와 다윗 시대에는 북이 영화를 누렸습니다. ဆိုတော့ဣသရေလတမိုင်းကြောင်ကိုကြည့်မယ်ဆိုရင်ဒီရှောလမုန်ကာလနဲ့ဒါဝိဒ်မင်းသူတို့ကာလမှာကြတော့တကယ်ကိုဘုံတည်ထင်ရှားတဲ့တက်တာဖြစ်ခဲ့ပါတယ် 주변의 나라들을 하나님이 전부 다 그 이스라엘 민족, 히브리 민족 앞에 무릎 꿇게 만들어 주신 겁니다. ဆိုတော့ဘေးမှာရှိတဲ့နိုင်ငံတွေကဒီဣသရေလလူမျိုးဖြစ်တဲ့ဟေဘရဲအနွယ်တွေရှေ့မှာဆိုအမြဲဒူးထောက်ရအောင်ပေါ့နော်ဖရားလုပ် 감히 ပေးခဲ့တယ် 어느 누구도 넘보지 못하도록 하나님이 강하게 만들어 주신 겁니다. ဆိုတော့တခြားဘယ်သူမှလာပြီးတော့မှဟိုမျက်ဆောင်ထိုးပြီးကြည့်လို့မရအောင်ပေါ့နော်ဖရားကကောက်ွယ်ပေးထားတယ် 왜냐하면 그때 가장 하나님을 바르게 올바르게 섬기던 시대였기 때문입니다. ဘာကြောင့်လဲဆိုရင်အဲ့ဒီချိန်ကာလတုန်းကကြတော့ဖရားကိုသူတို့ကမှန်ကန်စွာပေါ့နော်ကိုးကွယ်နေတဲ့ကာလဖြစ်တဲ့အတွက်ကြောင့်ဖြစ်ပါတယ် 이스라엘 민족과 하나님이 언약을 맺으셨습니다. ဆိုတော့ဣသရေလလူမျိုးတွေနဲ့ဖျားသခင်နဲ့ဗြိဉ္ဉ်ပြုခဲ့ပါတယ် 자, 모세를 통해서 이스라엘 민족과 맺은 언약은 지금도 유효합니다. ဆိုတော့မောရှေအဖြစ်ဘောနော်ဣသရေလလူမျိုးတွေနဲ့ဖျားသခင်နဲ့ဗြိဉ္ဉ်ပြုခဲ့တယ်အဲ့ဒါကအခုချိန်ထိလည်းပဲပေါ့နော်အကျိုးသက်ရောက်မှုရှိပါတ 그 ယ် 내용을 우리는 세미나 때마다 배웁니다. ဆိုတော့အဲ့ဒီအကြောင်းအရာကိုကျန်တဲ့သင်တန်းလောက်တိုင်းမှာကျွန်တော်လေ့လာမှာဖြစ်တယ် 시내산 언약 ဆိုတော့တိနာတောင်ပေါ်မှာပြုခဲ့တဲ့ဗြိဉ္ဉ် 그 언약을 이스라엘 민족은 맺었고 하나님은 그 언약대로 이스라엘 민족을 다스려 가십니다. ဆိုတော့အဲ့ဗြိဉ္ဉ်ကိုဣသရေလလူမျိုးတွေကလည်းပဲသဘောတူပြီးတော့မှာပေါ့နော်ဂတိပြုခဲ့တယ်အဲ့ဆိုဖျားသခင်ကဣသရေလလူမျိုးတွေပေါ်မှာအဲ့ဒီဗြိဉ္ဉ်အတိုင်းပေါ့နော်သွားအုပ်စိုးနေရမျိုးစား 그 언약의 내용의 요지는 이와 같습니다. ဆိုတော့ပေါ့နော်အဲ့ဒီဗြိဉ္ဉ်ပြုထားတဲ့အကြောင်းအရာဒီလိုဖြစ်ပါတယ် 순종하면 복을 받습니다. နာခံရင်ကောင်းကြီးခံစား 그런데 이방 민족들과 같은 평범한 복이 아닙니다. ဆိုတော့ဒါပေမဲ့အဲ့ဒီကောင်းကြီးကတပားမျိုးသားတွေပေါ်မှာပြီးတဲ့ပေါ့နော်ဟိုပုံမှန်ကောင်းကြီးမင်္ဂလာမျိုးကိုပြောတာမဟုတ်ဘူး 정말 하나님만이 주실 수 있는 축복을 하나님이 허락을 해주시는 거예요. ဆိုတော့ဖျားသခင်တပားတဲ့သာလင်ပေးနိုင်တဲ့ကောင်းကြီးမျိုးကိုသူတို့အပေါ်မှာချပေးမယ် 그래서 လို့ပြော 이스라엘 ပါတ 민족 ယ် 외에 이방인들에게 본을 삼으시는 겁니다. ဆိုတော့အဲ့လိုမျိုးနဲ့ဣသရေလလူမျိုးတွေအဖြစ်တပားမျိုးသားတွေကိုနမူနာယူစရာပေါ့နော်ထား 자, တာ 정말 이스라엘 하나님은 살아계신 하나님이구나. ဆိုတော့ပြီးတဲ့အခါမှာဣသရေလလူမျိုးတွေရဲ့ဖျားသခင်ကအသက်ရှင်တဲ့ဖျားဖြစ်တယ် 이스라엘 민족이 하나님을 저렇게 바르게 섬기고 경외하고 순종하고 살아갈 때 저와 같은 엄청난 축복을 받는구나. ဆိုတော့ဣသရေလလူမျိုးတွေရဲ့ဖျားသခင်အားဆိုရင်သူ့ဟိုတကယ်ပဲမှန်ကန်စွာကြောက်ရွံ့ကိုးကွယ်ရင်အဲ့လိုမျိုးကောင်းကြီးမင်္ဂလာတွေပေးနိုင်တဲ့ပုဂ္ဂိုလ်ပါလား 자, 돈을 예를 들어서 설명을 하겠습니다. ဆိုတော့ဥမာအားဖြင့်ငွေနဲ့ပေါ့နော်ပတ်စံနဲ့နိုင်ရှင်ပြီးရှင်းပြပြပါ 자, မယ် 한 1억, 2억 버는 것은 조금만 인간이 노력하면 충분히 벌 수 있는 돈이라고 생각합니다. ဆိုတော့ဥမာအားဖြင့်တိတ်ထောင်ထောင်ရှာတယ်ဆိုတဲ့အရာက
ဟိုလူရဲ့ပေါ့နော်အာထုံမှုနည်းနည်းသာအာထုံမယ်ဆိုရင်ရှာလို့ရနိုင်တဲ့ပမာဏလို့ပေါ့နော်စဉ်းစားရအောင် 자, 사람이 노력해서 벌 수 있는 정도의 돈이 있습니다. ဆိုလူတစ်ယောက်အနေနဲ့တကယ်အားထုတ်လို့ရှိရင်ပေါ့နော်စိတ်ကိုနှစ်ပြီးတော့မှလုံမဲ့ဆိုလို့ရှိရင်ရှာလို့ရနိုင်တဲ့ငွေပမာဏဆိုတာရှိပါတယ် 그러나 100억, 1000억, 자 이렇게 큰 돈은 그것은 사람의 노력만으로는 될 수 없는 겁니다. ဆိုတော့ဒါပေမဲ့အဲ့နောက်ပိုင်းဟိုသိန်းတစ်သောင်းကျော်သွားပြီးလို့ပေါ့နော်သိန်းတစ်သန်းကျော်သွားပြီးလို့အဲ့လိုမျိုးဆိုလို့ရှိရင်လူရဲ့ရိုးရိုးအားထုတ်မှုနဲ့ဆိုရင်ဒါကြီးကမရှာနိုင်တော့ဘူးလေ 그것은 하나님이 도와주셔야만 가능한 겁니다. ဆိုတော့အဲ့ဒါကြတော့ဖျားသခင်ကူညီပေးမှရမယ်ဆိုတဲ့အရာမျိုး 자, 이스라엘 민족은 불순종할 때 저주를 받아갔습니다. ဆိုတော့ဣသရေလလူမျိုးတွေကမနာခံမှုကိုပေါ့နော်ပြုတဲ့ခါတိုင်းမှာကြိမ်ချင်းကိုခံရပါတယ် 자, 그들이 행했던 가장 큰 불순종은 무엇이었습니까? ဆိုတော့ဒါဆိုရင်သူတို့တွေပြုခဲ့တဲ့အကြီးမားဆုံးသောမနာခံခြင်းရဘယ်လိုမျိုးလဲ 생명의 구주이신 예수님이 이 땅에 오셨습니다. ဆိုတော့အသက်ရဲ့ကယ်တင်ရှင်ဖြစ်တဲ့သခင်ယေရှုဟာဒီမြေပေါ်လာခဲ့ပါတယ် 구약의 약속대로 오신 예수님을 그들은 알지 못했습니다. ဆိုတော့ဓမ္မဟောင်းမှာဂတိပြုထားတဲ့အတိုင်းလာခဲ့တာဖြစ်ပေမဲ့သူတို့တွေကကြတော့ဘယ်သူမှမပိုင်းခြားတတ်ခဲ့ဘူး 그리고 결국은 배척했습니다. အဲဆိုတော့နောက်ဆုံးမှာသူတို့ကစက်ကျင်ခဲ့ပါတယ် 가장 큰 불순종을 저지른 겁니다. ဆိုတော့တကယ်ကိုကြီးမားတဲ့မနာခံမှုကိုပြုခဲ့တာဖြစ်တယ် 생명의 구주이신 예수님을 십자가에 못 박았습니다. ဆိုတော့အသက်ရဲ့ကယ်တင်ရှင်ဖြစ်တဲ့သခင်ယေရှုကိုလက်ဝါးကတိုင်မှာတင်သက်တာဖြစ်ပါတယ် 그 일로 엄청난 저주를 받았습니다. ဆိုတော့အဲ့ဒီအမှုကြောင့်နဲ့ကြီးမားတဲ့ကြိမ်ချင်းကိုခံခဲ့ရတာဖြစ်တယ် 자, 불순종하면 저주를 받게 될 거다. ဆိုတော့မနာခံရင်ဘောနော်ကြိမ်ချင်းကိုခံရမယ် 그런데 저주의 정도도 이방인들이 받을 수 있는 평범한 저주가 아닌 겁니다. ဆိုတော့ကြိမ်ချင်းခံရတဲ့အခါမှာလည်းအဲ့တိုင်းပဲဘောနော်ပုံမှန်လူတန်းစားတွေခံရတဲ့ကြိမ်ချင်းအစ်စ်အမျိုးသားမဟုတ်ပါဘူး 야, 정말 하나님이 살아계시는구나. ဆိုတော့အာတကယ်ပဲဖျားသခင်ကအသက်ရှင်နေဖျားပါ 하나님의 백성 이스라엘 민족이 저렇게 불순종을 했기 때문에 저와 같은 2000년간 저주를 ဆို 받는구나. တော့ဖျားသခင်ရဲ့လူမျိုးဖြစ်တဲ့ဣသရေလလူမျိုးတွေမနာခံမှုကိုပြုတဲ့အခါမှာအလိုမျိုးစားပြင်းထန်တဲ့ကြိမ်ချင်းကိုခံရတာ 그래야 샘플이 되는 겁니다. နမူနာဖြစ်ရ 자, 그런 저주를 받았던 겁니다. ဆိုတော့အဲ့လိုကြိမ်ချင်းမျိုးကိုသူတို့ခံခဲ့ရတယ် 생명의 구주이신 예수 그리스도를 배척한 거예요. ဆိုတော့အသက်ရဲ့ကယ်တင်ရှင်ဖြစ်တဲ့သခင်ယေရှုကိုသူတို့ကဆန့်ကျင်တာဖြစ်ပါ 인간이 တယ် 할 수 있는 가장 큰 불순종을 저지른 겁니다. ဆိုတော့လူသားတွေအနေနဲ့ဘောနော်လှုပ်တဲ့ဘောနော်မနာခံမှုထဲမှာတကယ်အဆိုးဆုံးမနာခံမှုမျိုးလှုပ်တာဖြစ်တယ် 이스라엘 민족이 받은 저주는 어떤 사람은 그 저주가 얼마나 심한지 그 사실을 설명하기 위해서 이와 같은 예를 들었습니다. ဆိုတော့ဒီဣတလလူမျိုးတွေခံစားရတဲ့ကြိမ်ချင်းပေါ့နော်အဲ့ဒီအရာကဘလောက်တောင်မှဆိုးရတယ်လဲဆိုတဲ့အရာကိုလူတစ်ယောက်ကဒီလိုပြောတာပါတယ် 바닷물을 먹물 삼고 ဆိုတော့ဘောနော်ပင်လေရေကိုမှင်ဖြစ်သတ်မှတ်ပြီးတော့ 갈대를 펜을 삼아서 ဆိုတော့ဘောနော်ဒီကျူပင်တွေကိုဘောပင်ဖြစ်သတ်မှတ်တယ် 이스라엘 민족이 받은 저주를 하늘에 기록해도 다 기록할 수 없다고. ဆိုတော့အလူမျိုးနဲ့ဣတလလူမျိုးတွေခံရတဲ့ကြိမ်ချင်းကိုကောင်းကင်မှာရေးလဲပဲရေးလို့မကုန်ဘူးဆိုပြီးပြောတာပါတယ် 자, 그들은 그렇게 역사 속에서 기록된 말씀대로 저주를 받았습니다. ဆိုတော့ပြောချင်တာကသူတို့ရဲ့တမိုင်းချောင်းကိုကြည့်မယ်ဆိုရင်ဂတိပြုထားတဲ့အတိုင်းပဲပေါ့နော်ကျမ်းစာမှာဖော်ပြထားတဲ့အတိုင်းကြိမ်ချင်းတွေခံခဲ့ရပါတယ် 하나님은 살아계십니다. ဖျားသခင်အသက်ရှင်ပါတ 그리고 ယ် 그 약속이 유효합니다. ဆိုတော့ပြီးတော့သူ့ရဲ့ဂတိတော်ကအကျိုးသက်ရောက်မှုရှိပါတယ် 우리 시대는 그 이스라엘 민족이 됐을 뿐만 아니라 강한 나라가 되었습니다. ဆိုတော့အခုကျုံတို့ခေတ်ကာလဣတလလူမျိုးတွေဘောနော်ဟိုနလန်ပြန်ထူနိုင်အောင်တော့မကောက်အင်အားကြီးမားတဲ့နိုင်ငံမှာဖြစ်နေပြီ 이스라엘 민족이 하나님이 돈 버는 재능을 주셨다고 하셨습니다. ဆိုတော့ဣတလလူမျိုးတွေအပေါ်မှာဖျားသခင်ကပတ်စံကိုရှာနိုင်တဲ့ဉာဏ်ပညာကိုထိထားပေးတယ်ဆိုပြောတာပါတယ် 이 세상에서 가장 돈 많은 민족은 유대인입니다. ဆိုတော့အခုဒီလောကမှာပတ်စံပေါ့နော်အကျွယ်ဝဆုံးသောလူမျိုးပြောရင်ယူဒလူမျိုးတွေဖြစ်တယ် 그들이 가지고 있는 돈으로 전 세계에 목을 조르고 있다 이렇게 표현을 하고 ဆို 있습니다. တော့သူတို့စီမှာရှိတဲ့ငွေနဲ့တကဘာလုံးရဲ့လေပင်ကိုညှစ်ထားတယ်အဲ့လိုမျိုးတော့ငါပြောတာရှိပါတယ် 이스라엘 민족은 지금 머리가 되어 있습니다. ဆိုတော့ပြီးတော့ဣတလလူမျိုးတွေအခုဦးကောင်းနေရမှာရှိနေ 아주 강한 나라가 되어 있습니다. ဆိုတော့အရန်ကိုအင်အားကြီးမားတဲ့နိုင်ငံဖြစ်နေ 이스라엘 민족을 건드릴 수 있는 나라는 없습니다. ဆိုတော့ဣတလနိုင်ငံကိုတွားထိရတဲ့နိုင်ငံမရှိပါဘူး 자, 순종하면 복을 받고 ဆိုတော့နာခံရင်ကောင်းကြီးမင်္ဂလာ 불순종하면은 저주를 받는다. မနာခံရင်ကြိမ်ချင်းခံရမယ်
그 하나님과 맺은 언약이 구원받은 그리스도인들에게 동일하게 적용이 됩니다. ဆိုတော့သူတို့ဖျားနဲ့ဗရိညင်ပြုတ်ထားတဲ့အရာပေါ့နော်ဂတိပြုတ်ထားတဲ့အရာကကတိချင်းရထားတဲ့သူတွေအပေါ်မှာလည်းပဲအဲ့အတိုင်းပဲဖြစ်ပါတယ် 저주는 없죠. ဆိုတော့ကြင်ချင်းတော့ပဲရှိမယ် 구원받은 하나님의 자녀가 저주받을 일은 없습니다. ဆိုတော့ကတိချင်းရထားတဲ့ဖျားရဲ့တာသမီဖြစ်တဲ့အတွက်ကြောင့်ကြင်ချင်းခံရဆိုတာတော့ 우리를 대신해서 예수님이 대신 저주를 받아주셨습니다. ဘာကြောင့်လဲဆိုရင်ကျုံတို့အစားသခင်ယေရှုဟာကြင်ချင်းကိုပေါ့နော်ခံယူပြီးသွားပြီဖြစ်တဲ့အတွက်ကြောင့် 그러나 징계는 ဒါ 있습니다. ပေမဲ့ဘာရှိမလဲဆိုတော့ဆုံးမချေရှိမှာဖြစ်တယ် 순종하면 복을 받지만 နာခံရင်ကောင်းကြီးခံစားရမယ် 불순종하면은 징계를 ဒါပေ 받을 မဲ့ 겁니다. မနာခံမှုဆိုရင်တော့ဆုံးမတဲ့အရာတွေခံရမှာဖြစ်တယ် 그것이 바로 이스라엘 민족의 역사를 통해서 우리가 얻을 수 있는 교훈인 겁니다. ဆိုတော့အဲ့ဒါကခုနဣတလလူမျိုးတွေအဖြစ်ကျုံတို့သင်ခန်းစာရှိလို့ရတဲ့အရာ 그래서 မျိုးဖြစ်ပါတယ် 이스라엘 민족이 하나님 앞에 거듭거듭 거역해서 받았던 그 저주를 기억하라고 말하는 겁니다. ဆိုတော့အဲ့ကြောင့်ဣတလလူမျိုးတွေဖះကိုအကြိမ်ကြိမ်ပေါ့နော်စန့်ကျင်တဲ့အရာတွေလုပ်တယ်အဲ့ဒီအတွက်ကြောင့်ခံရတဲ့ကြိမ်ချင်းကိုစဉ်းစားပါဆိုပြီးပြောတာပါတယ် 동일하게 하나님은 지금도 역사를 하시는 거예요. ဆိုတော့တူညီစွာဖះသခင်ကအခုလည်းပဲပေါ့နော်အလုပ်လုပ်နေပါတယ် 그래서 우리가 기억해야 될 게 무엇이냐? ဆိုတော့ကြောင့်ကျုံတို့အောင်မေးရမယ့်အရာပါလေ 이스라엘 민족은 샘플 민족입니다. ဣတလလူမျိုးဆိုတာကနမူနာပြလူမျိုးဖြစ်တယ် 우리에게 교훈을 보여주고 있는 거예요. ဆိုတော့ကျုံတို့ကိုသင်ခန်းစာပေးနေရလဲဖြစ်တယ် 그래서 이스라엘 민족의 순종과 불순종의 역사를 기억하고 살아가야 됩니다. ဆိုတဲ့အတွက်ကြောင့်ဣတလလူမျိုးတွေရဲ့နာခံတဲ့တမိုင်းကြောင်းနဲ့မနာခံတဲ့တမိုင်းကြောင်းကိုကျုံတို့အောက်မေ့ပြီးတော့မှအသက်ရှင်ရမှာဖြစ်ပါတယ် 자, 신명기 28장 တရားဝကျမ်း28 자, 1절부터 6절까지 말씀입니다. ကနေ6ထိ 자, 같이 읽겠습니다. တွေ့တူကဖေဟာ 자, 순종하면 엎드려져도 복이 떨어지는 겁니다. ဆိုတော့နော်နာခံလို့ရှိရင်လဲကြတာတော့မှအိမ်မှာကောင်းကြီးမင်္ဂလာပြုတ်ကြနေမှာဖြစ်တယ် 뒤로 넘어져도 복이 떨어지는 거예요. ဆိုတော့နောက်ပြန်လန်ကြလဲကောင်းကြီးရကြတာမျိုး 자, 그런데 불순종하면 ဒါပေမဲ့စန့်ကျင်ဘက်မနာခံမှုဆိုရင်တော့ 자, 15절부터 19절까지 읽겠습니다. 15နဲ့19ထိဆက်ပြီးဖေဟာ 자, 하나님 앞에 불순종하면서 아무리 아침부터 저녁 늦게까지 수고해도 땀을 흘려도 애를 써도 저주를 받을 수밖에 없는 겁니다. ဆိုတော့ဖျားရှိမှာမနာခံမှုကိုပေါ့နော်ပြုလုပ်ပြီးတော့မှပုံမနဲ့အစောရရနေညနောက်ကြတဲ့အချိန်ထိချွေးတွက်ကန်အပင်ပန်းခံပြီးတော့မှလှုပ်တယ်အဲ့လိုမျိုးလှုပ်လဲပဲဘာအကျိုးမြတ်တစ်ခုမှမခံစားရဘူးဆိုတာမျိုးဖြစ်ပါတယ် 인간의 어떤 노력도 다 헛수고로 돌아갈 수밖에 없는 ဆိုတော့ 거예요. လူသားတွေဘက်ကဘလောက်ပဲစူးစမ်းအားထုတ်စေအကျိုးမဲ့ပဲဖြစ်သွားမယ်ဆိုတာမျိုးဖြစ်ပါတယ် 그래서 성경에서
하나님이 인간에게 복을 주시기 위해서 요구하시는 것 중에 하나가 무엇이냐면 바로 순종입니다. 자, 이때자 전날에만 지면서 피아가 루리오 번호 강지민글라오 비치나 피데리. 이때자 아오 땅소니들레서로 디나칸 진소의 이야오 번호 땅소니야 피바래. 자, 사무엘 상을 같이 찾겠습니다. 마야스 비트마상 샤야. 15장 마야스 비트마상 상하. 22절 한 절만 같이 읽겠습니다. 나선니. 바이크 베주가 패야. 자, 하나님이 기뻐하시는 것 중에 하나가 무엇이냐면 바로 순종하는 겁니다. 자, 피아키 니트제 야리아 트쿠아 발레스위 나칸친 피바래. 자, 하나님께로부터 나오지 않은 것이 아무것도 없습니다. 자, 피아키 탄이 비로마 말라레 야 트쿠맘슈. 우리가 가지고 있는 모든 것들은 하나님께로부터 나온 겁니다. 자, 구조노시마 시니레 야 알롱아 피아키 지야라라리베. 사실은 내 것이라고 할 만한 것은 아무것도 없어요. 자, 만나이 뼈에 당가 하소 비로마 뼈로야레 야 바트쿠맘슈. 우리는 하나님이 주셔서 잠깐 하나님 것을 빌려 쓰는 겁니다. 자, 저노 피아키야 피라레အတွက်ကြောင့်မလို့ 피아 피라레 이야로 저노 크나 nga 비로마သုံးနေရလို့ 사피바래. 하나님이 생명을 주셨죠? 자, 피아키야 어떠 피타레မလား? 하나님이 건강을 주셨죠? 피아키야 고구 잼마친 피타레. 하나님이 지금도 심장을 뛰게 해 주고 계시죠? 자, 비리카마 피아키야 아쿠레베 뒷날롱 콩나양 록타비래. 들숨과 날숨, 숨을 쉴 수 있게 해주셨죠? 자, 쳤다 윈터 어떠슈나이네 아쿠용 피타레. 허파가 지금도 뛰고 있죠? 자, 번호 비로 날롱 아쿠레베 번호 콩니마 피바래. 그리고 공기를 주셨죠? 비로 레오 피타레. 물을 주셨죠? 예 피타레. 해를 주셨죠? 네오 피타레. 모든 것은 다 하나님의 것입니다. 아수로 알롱송아 피아 파이나이베. 하나님께로부터 온 겁니다. 피아 탄라라리베. 자, 우리가 11조를 바치는 것은 자, 구치노도 세보도 보테레. 그 누구 거죠? 버두 파이나레. 내 겁니까? 나하라. 아닙니다. မဟုတ်ပါဘူး. 하나님의 거예요. 다 피아트키 파이네 아야베. 하나님의 것을 하나님께 돌려드리는 겁니다. 자, 아마소인 피아트키 파이네 아야오 피아오ပြန်ပြီးတော့မှာ ပေါ့နော် ပေးတာပဲရှိရ 내 것을 하나님께 드리는 게 결코 아니라는 거예요. 자, 고하오 피아트키ကို ဖိတ်ပေးရတဲ့အရာ လုံးဝ မဟုတ်ပါဘူး. 내가 하나님께 드리는 모든 것들은 원래는 다 하나님의 겁니다. 자, 고하고 다리 피아오 ပြန်ပေးတယ် ဆိုပြီးတော့မှ ပြောနေပြီမဲ့လည်းပဲ အဲ့နှစ်ကို မူရင်းပိုင်ရှင်က 피아트키ပဲဖြစ်ပါတယ်. 산천 초목이 다 하나님 겁니다. 자, 뭐너 디카테이노 아야가 피아 파이나이. 이 땅의 수양이 전부 다 하나님 거예요. 자, 뭐너 아쿠 디미 알롱레베 피아 파이나이 베피데. 그런데 그것을 하나님께 드린들 하나님이 기뻐하시겠냐라는 겁니다. 자, 아라오 피아 타운 뭐너 ပြန်ပေးတယ် 피아가 닛더 원명들라. 원래 하나님 건데. 아마 ပြောမယ်ဆိုရင် 그거야 피아 파이나리베. 하나님 걸 가지고 나와서 하나님께 드렸는데 하나님이 기뻐하실 일은 없는 거예요. 자, 뭐너 피아 파이네 하오 피아오 ပြန်ပေးတယ်လေ. 자, အဲ့လိုမျိုးပေးတဲ့အရာပေါ်မှာ 피아 အဲ့လောက်ကြီး 원명 닛더스야 뭐너 မလိုပါဘူး. 그런데 하나님이 기뻐하시는 것이 있다고 말씀하십니다. ဒါမဲ့လည်းပဲ အဲ့လို ပြန်ပေးတဲ့အရာပေါ်မှာ 피아 닛더 원명다 ရှိတယ်ဆိုပြီးပြောတာ. 그게 무엇입니까? အဲ့ဒါဘာလဲသိလား? 순종이라고 하는 겁니다. နာခံခြင်းဆိုတဲ့အရာဖြစ်တယ်. 내 아들아, 네 마음을 내게 달라 그랬어. 그래서 ngata 띠의 생롱다오 ngao 순종은 하나님을 사랑하는 마음에서 나오는 겁니다. 그래서 나칸의 소라가 피아드킹을 칠때 색깔이 비로마 핏볼라래야ဖြစ်တယ်. 그 마음에서 나오는 것이기 때문에 하나님이 기뻐하시는 거예요. 그래서 얼음요 생롱나래야 털라라 핏တဲ့အတွက်ကြောင့်မလို့ အဲ့ဒီ အမှုရောက်ကြတော့ 피아가 닛다다 ဖြစ်ပါတယ်. 마음이 없이 하는 것은 무엇입니까? 그래서 생롱나 မပါဘဲနဲ့ လုပ်တာ ဘာလဲ? 복종입니다. 그래서 뭐너 원칸나 묘사ဖြစ်တယ်.
얼마든지 마음이 없이도 할 수 있어요. ဆိုတော့ဘလို့ပဲဖြစ်ဖြစ်စိတ်မပါဘဲနဲ့အတင်းလုပ်တဲ့အရာရှိပါတယ် 지금 이 자리에 앉아 있어도 ဆိုတော့ဥမာပြအခုဒီနေရာမှာထိုင်နေတယ် 마음은 딴 데가 있을 수 ဆို 있습니다. တော့ကိုယ်စိတ်ကတခြားတစ်နေရာကိုရောက်နေရမျိုးလေ 하나님께 와 있지 않을 수 있어요. ဆိုတော့ဘုရားသခင်စီကိုရောက်မလာတာမျိုးပါမလာတာမျိုး 그러면 이 시간이 하나님께는 아무 의미가 없는 အဲ့ 겁니다. ဆိုရင်ဒီအချိန်ကဘုရားသခင်ရှေ့မှာဘာမှအတိတ်ပဲမရှိတော့ဘူး 그래서 내 마당만 밟을 뿐이니라 이렇게 표현하고 있는 거예요. ဆိုတော့အဲ့အတွက်ကြောင့်ဘယ်လိုမျိုးပြောရဲဆိုရင်ငါမြေကိုလာပြီးတော့မှနင်းရုံတက်တက်ပဲရှိတယ်ဆိုပြီးပြောထားတယ်လေ 하나님이 원하시는 건 무엇입니까? ဆိုတော့ဘုရားတကယ်အလိုရှိတာ 하나님과 교통입니다. ဆိုတော့ဘုရားနဲ့အမှန်တကယ် 하나님과 ဆက်နွယ် 사귀는 မှု 거예요. ဖြစ်တဲ့အရာဘုရားနဲ့မိတ်ထားရ 하나님과 ဖြစ်တယ် 교제하는 겁니다. ဆိုတော့ဘုရားသခင်နဲ့မိတ်ထားရဖြစ်တယ် 하나님과 먹고 마시고 ဆိုတော့ဘုရားသခင်နဲ့အတူစားတောက်တယ် 더불어 함께하고 ဆိုတော့ဘောနော်တသဘောရဲဖြစ်ပြီးတော့မှအတူလှုပ်ဆောင်တယ် 함께 울고 ဆိုတော့အတူရည်မယ် 함께 အတူ 웃고 ကိုမယ် 모든 것을 함께하기를 원하시는 ဆို 거예요. တော့အလုံးစုံကိုအတူလှုပ်ဆောင်ချင်တာဖြစ်တယ် 그런데 다 함께하지만 ဆိုတော့ဒါပေမဲ့အကုန်လုံးတော့အတူလိုက်လုပ်တယ် 마음은 다른 데가 ဒါ 있어요. ပေမဲ့စိတ်ကတခြားနေရာရောက်တယ် 부부가 있습니다. ဥမာလင်မယားရှိတယ် 모든 걸 다 함께합니다. ဆိုတော့အရာအလုံးကိုနေ့တူကအတူလှုပ်ဆောင်တယ် 그런데 마음은 앞집 남자한테 가 ဒါ 있습니다. ပေမဲ့စိတ်ကကြတော့အိမ်ရှိအိမ်ကဦးလေးစီရောက်တယ် 마음은 회사 직장 여직원에게 가 있어요. ဆိုတော့ဘောနော်စိတ်နှလုံးသားကကုမ္ပဏီရုံးဝန်ထမ်းမလေးစီကိုဘောနော်ရောက်နေတယ် 모든 것을 다 합니다. ဆိုတော့ဘောနော်အရာအလုံးကိုအတူလှုပ်ဆောင်နေ 주일날도 나오고 ဆိုတော့ drink နေလာတယ် 휴일날도 나오고 ဘုသူနေလာတယ် 봉사도 하고 စက္ကတာရီလည်း 조제도 လုပ်တယ် 하고 မိသားရည်လည်းလုပ်တယ် 전도도 하고 ဆိုတော့အေဝံဂလိလည်းလုပ်တယ် 그런데 마음은 세상에 가 있습니다. ဒါပေမဲ့စိတ်ကကြတော့ဟိုလောကရဲ့ရောက် 저는 놀라운 얘기를 들었습니다. ဆိုတော့ကျွန်တော်အံ့ဩစရာစကားကို 교제를 ကြား 나오고 ပါတယ် 있지 않은 한 형제가 한 말입니다. ဆိုတော့မိသားရကိုမလာတဲ့ညီကိုတယောက်ပြောတယ် 안 나온 지 오래됐어요. မလာတာတော်တော်ကြာနေပြီ 그 입에서 이렇게 말했습니다. သူနှုတ်ကနေတယ်လို့ပြောတယ် 저는 여호와가 나의 목자이신 거 확실히 믿습니다. ဆိုတော့ကျွန်တော်ကထာဝရဘုရားကျွန်တော်ရဲ့သိုးရင်းဖြစ်တယ်ဆိုတာကျွန်တော်အတိအကျယုံတယ် 그런데 삶은 어떻습니까? ဒါပေမဲ့သူ့အသက်ရှင်မှုပုံစံဘယ်လိုကြီးလဲ 교제 안 나온 지 오래됐어요. မိသားရမလာတာလည်းကြာနေပြီ 말씀 안 들은 지 နှုတ် 오래됐어요. ဘတ်တော်တွေနာမထောင်တာလည်းကြာနေပြီ 삶은 어떻게 되겠습니까? အဲ့ဆိုရင်အဲ့လူရဲ့အသက်ရှင်မှုပုံစံဘယ်လိုပုံထွက်နေမလဲ 여호와가 나의 목자시라고 말을 합니다. ဆိုတော့ထာဝရဘုရားငါရဲ့သိုးရင်းဖြစ်တဲ့စကားနဲ့တော့ပြောပါတယ် 그렇다면 나는 그의 기르시는 양이라는 말이잖아요. ဆိုတော့အဲ့ဆိုလို့ရှိရင်ဆိုတော့ကိုကသူ့ရဲ့ပြုစုမှုကိုခံနေတဲ့သူဖြစ်တယ်ဆိုတာမျိုးဖြစ်တယ်လေ 양이 없는 목자 어떻게 살겠습니까? ဆိုတော့ဒါမဲ့လည်းပဲသိုးမရှိတဲ့သိုးရင်းဆိုလို့ရှိရင်ဘယ်လိုလုပ်ပေါ့နော်နေရ 양을 떠난 목자 어떻게 살 수 있겠어요? ဆိုတော့သိုးပြောင်းနေတဲ့သိုးရင်းလေ 말뿐인 겁니다. ဆိုတော့စကားသက်သက်ပဲရှိရတာ 순종은 하나님을 사랑하는 마음에서 나오는 거예요. ဆိုတော့နာခံနေဆိုတာကဖះကိုချစ်တဲ့စိတ်ကနေထွက်လာတဲ့အရာဖြစ်တယ် 사무엘 하 12장을 보겠습니다. ဓမ္မရာဆိုရင်ဒုတိယဆောင်စနစ် 9절 10절입니다. ငယ်9နဲ့10 자, 이 장면은 다윗이 고난 받았을 때는 정말 경건한 삶을 살았습니다. ဆိုတော့ဘောနော်ဒီအကြောင်းအရာဘာလဲဆိုရင်ဒါဝိဒ်ကဒုက္ခတွေနဲ့ဘောနော်တွေ့တဲ့အခါမှာကြတော့တကယ်ဖျားနဲ့မွေ့လျော်ပြီးတော့မှအသက်ရှင်တာဖြစ်ပါတယ် 고난이 내게 유익이라 이로 인하여 내가 주의 윤례를 알았다고 말했습니다. ဆိုတော့ဘယ်လိုပြောဆိုရင်ဒုက္ခကငါ့ကိုအကျိုးဖြစ်စေတယ်ဒီဒုက္ခတွေအပြင်ဖျားရဲ့ပြည့်ညတ်တော်တွေကိုလေ့လာနိုင်တယ်ဆိုပြီးပြောတာပါတယ် 고난이 도리어 하나님을 더욱더 섬기도록 하나님만 집중하도록 만들어 주었습니다. ဆိုတော့အဲ့ဒုက္ခဆိုတဲ့အရာကဖျားတစ်ပါးတည်းကိုပဲကိုးကွယ်နိုင်အောင်ဖျားကိုပဲအာရုံပြုနိုင်အောင်ပေါ့နော်လုပ်ပေးတာဖြစ်တယ် 그러나 어느 날 고난이 싹 물러갔습니다. ဒါပေမဲ့တနေ့မှာအဲ့ဒုက္ခဆိုတဲ့အရာတွေကပြတ်ကွယ်သွားတယ် 고난이 제거됐습니다. ဆိုတော့ဒုက္ခတွေဖယ်ရှားခြင်းခံလိုက်ရတယ် 그러자 다윗은 바세바를 취했습니다. ဆိုတော့အဲ့ခါမှာဒါဝိဒ်ကဗဒရှေဘကိုတွားပြီးတော့မှတိမ့်ပိုက်တဲ့အရာဖြစ်သွားတယ် 바세바가 임신을 했습니다. ဆိုတော့ဗဒရှေဘကကိုဝင်ရလာတယ် 그거를 숨기기 위해서 전쟁터에 나가 있는 그의 남편 우리아를 불렀습니다. ဆိုတော့အဲ့ဒါကိုဖုံးကွယ်ဖို့အတွက်နဲ့စစ်ပွဲထဲမှာရောက်နေတဲ့ဘောနော်ဒီဗဒရှေဘရဲ့ဘောနော်ခါတဲ့သူ့ရဲ့ယောက်ျားကိုဘောနော်ခေါ်လိုက်ပါတယ် 그런데 충성된 우리아는 그의 아내 품에
한 날도 한순간도 들어가지 않는 ဒါ 거예요. ပေမဲ့ဥရိယကသစ္စာရှိရဲ့သူဖြစ်တဲ့အတွက်ကြောင့်မလို့ဆိုတော့နော်ဟိုပြန်ပြီးတော့မှခေါ်ပြီးတော့မှအတူနေခိုင်းမိမယ်လည်းပဲသူ့မိန်းမရဲ့ရင်ငွေနဲ့ကိုတစ်ချက်တောင်မှမဝင်ခဲ့ပါဘူး 전쟁터에서 동료들이 피를 흘려 죽어가고 싸우고 있는데 ဘာကြောင့်လဲဆိုရင်တိုက်ပွဲမှာဘောနော်လက်တွဲပေါ်လက်တွဲဘက်တွေကြတော့သွေးတန်တရေရဲနဲ့ဘောနော်တိုက်နေရတာဖြစ်တယ် 내가 어찌 이와 같이 육신을 안락을 즐길 수 있겠냐 이 말이에요. ဆိုတော့ငါဘယ်လိုလုပ်ဒီခဏပိုင်းဆိုင်ရာဘောနော်ခါတဲ့ဒီအရာကိုဘယ်လိုလုပ်ခံယူမလဲဆိုပြီးတော့မှ 그래서 다윗은 이제 전쟁터에서 적의 손에 죽임을 당할 수밖에 없도록 최전방으로 보냅니다. ဆိုတော့အဲ့ဒီခါမှာဒါဝိဒ်ကတခါဘောနော်ခါတဲ့ညံထုတ်ပြီးတော့မှတကယ်စစ်မြေပြင်ထဲမှာမသေးဘဲမနေတဲ့ဘောနော်ခါတဲ့စစ်မြေပြင်ကိုပို့လိုက်တာမျိုးစားဖြစ်ပါတယ် 그래서 결국 우리아를 죽이게 됩니다. ဆိုတော့အဲ့ဒီခါမှာနောက်ဆုံးမှာဘောနော်ဥရိယကိုတတ်တဲ့အရာမျိုးစားဖြစ် 남편 없는 과부된 바세바를 자기가 자기 아내로 취해들였습니다. အဲ့ဆိုတော့ခင်မွန်းတဲ့မရှိတဲ့မိန်းမဘောနော်ဖြစ်သွားတဲ့အတွက်ကြောင့်မလို့ तू ကသူ့ရဲ့မိန်းမအနေနဲ့တိမ့်ပိုက်လိုက်တာဖြစ်ပါတယ် 그것을 아무도 모르는 줄 알았죠. ဆိုတော့ तू လိုမျိုးတွေလုံနေတာကို तू တပားမသိဘူးဆိုပြီးထင်တယ် 그러나 누가 압니까? ဒါပေမဲ့ဘယ်သူသိလဲ 당사자들이 알고 ဆိုတော့ကာယကရှင်သိမယ် 또 누가 아십니까? သူသိသေးလဲ 하나님이 아시는 ဖ 거예요. ျားခင်သိပါတယ် 여러분 하나님은 항상 함께하고 계시는 겁니다. ဆိုတော့ညီကိုမောင်မတို့ဖျားခင်ကအစင်အမြဲအတူပါရှိနေတာဖြစ်တယ် 다윗이 순간 함께하시는 하나님을 잊어버렸던 겁니다. ဆိုတော့ဒါဝိဒ်ကတည်င်ကအတူပါရှိတဲ့ဖျားခင်ကိုမေ့လျော့သွားတာဖြစ်ပါတယ် 그래서 범죄를 저지른 겁니다. အဲ့ဒီအတွက်ကြောင့်မလို့ဒီဒုစရိုက်အပြစ်ကိုပြုခဲ့တာဖြစ်တယ် 요셉은 종으로 팔려갔다가 충성되게 주인에게 보여서 종 중에 우두머리가 되었습니다. ဆိုတော့ယောသကိုကြည့်မယ်ဆိုရင်ကျွန်အနေနဲ့ပေါ့နော်ဖန်ခေါ်သွားခြင်းခံရတယ်ဒါပေမဲ့လည်းပဲတစ္ဆာရှိတဲ့သူတစ်ယောက်အနေနဲ့ပေါ့နော်သူ့ကိုသခင်ကသတ်မှတ်တဲ့အတွက်ကြောင့်မလို့ကျွန်နေထဲမှာတောင်မှကျွန်နေကိုအုပ်စိုးရတဲ့သူနေရာပေါ့နော်ရောက်ခဲ့ပါတယ် 준수한 청년의 그 요셉을 그의 보디발 주인의 아내가 사랑했습니다. ဆိုတော့အဲ့လိုမျိုးတစ္ဆာရှိတဲ့လူငယ်အရွယ်ပေါ့နော်ဖြစ်တဲ့ဒီယောသကိုပေါ်တိပါရဲ့မိန်းမကတခါနှစ်သက်တဲ့အရာဖြစ်ခဲ့ပါတယ် 끈질기게 동침을 요구합니다. ဆိုတော့ပြီးတဲ့ခါမှာမယားမကအတူနေဖို့အတွက်တောင်းဆိုတာတော့မလုပ်ခဲ့တယ် 그러나 계속 거절을 합니다. ဒါပေမဲ့စက်တိုင်းညင်းပဲ့တာပဲလုပ်ခဲ့ 눈도 ပါတယ် 마주치지 않았겠죠. ဆိုတော့နော်မျက်လုံးတော့အစုံမခံခဲ့ဘူး 그런데 이 여인이 한 달을 아예 계획적으로 나를 잡았습니다. ဆိုတော့ဒါပေမဲ့ဒီမိန်းမကအဲ့ရဲ့တနေ့မှာပေါ့နော်တခါလေအသေးချာအစီအစဉ်အကွက်တွေချပြီးတော့မှချောင်းမြောင်းနေခဲ့တာ 집안에 아무도 없도록 종들을 다 물리쳤습니다. ဆိုတော့နော်အိမ်ထဲမှာဘယ်သူမှမရှိအောင်ကျွန်တွေကိုလည်းပဲအပြင်ကိုပေါ့နော်ခါလေပထုတ်ထားတာဖြစ်တယ် 요셉과 단 둘이었습니다. အဲ့ဆိုယောသနဲ့သူနဲ့နှစ်ယောက်တည်းပဲရှိတော့တယ် 적극적으로 동침을 요구합니다. ဆိုတော့အဲ့ဒါသူ့ဘက်ကတကယ်စိတ်ရောကိုယ်ပိုင်အိမ်နဲ့အားတိုင်းနဲ့အတူနေဖို့အတွက်ပေါ့နော်လုပ်နေဖြစ်တ 요셉이 ယ် 거절하고 뿌리치자 손을 옷을 붙잡았습니다. ဆိုတော့ယောသကခါတဲ့အတန်ကုန်ဟစ်ပြီးတော့မှထွက်ပြေးဖို့လုပ်တော့ယောသရဲ့ဝတ်လုံပေါ့နော်ဆွဲထားခဲ့ပါတယ် 이 주인의 아내의 요구에 거절하게 되면 엄청난 고난이 따를 거라는 것을 알았습니다. ဆိုတော့အဲ့မှာသခင်ရဲ့မိန်းမပေါ့နော်ဖြစ်တယ်လေအဲ့လိုမျိုးစားသူရဲ့တောင်းဆိုတဲ့အရာကိုညင်းပယ်တာဖြစ်တဲ့အတွက်ကြောင့်မလို့ကြီးမားတဲ့အမှုရာနောက်ကလိုက်လာတော့မယ်ဆိုတာသူသိပါတယ် 이 주인의 아내의 요구를 눈 딱 감고 한 번만 들어주면 자기 육신은 굉장히 편안해질 것을 알았습니다. ဆိုတော့သခင်ရဲ့မိန်းမဖြစ်တဲ့အတွက်ကြောင့်မလို့သူတောင်းဆိုတဲ့အတိုင်းသာမျက်လုံးမိတ်ပြီးတော့တစ်ချိန်ပဲဖြစ်ဖြစ်လိုက်ရောလိုက်လို့ရှိရင်သူ့ရဲ့ခန္ဓာပိုင်းဆိုင်ရာဘလောက်တောင်မှပေါ့နော်ဟိုတက်တာမလဲဆိုတာသူသိမှာပဲ 그런데 요셉은 의로운 사람입니다. ဒါပေမဲ့ယောသဟာဆိုရင်ဖြောင့်မတ်တဲ့ 의로운 사람이라는 뜻이 무엇입니까? ဆိုတော့ဖြောင့်မတ်တဲ့သူဆိုတဲ့အဓိပ္ပာယ်ပါလေ 눈을 위로 바라다 볼 수 있는 눈을 가진 사람이라는 뜻인 거예요. ဆိုတော့ဖြောင့်မတ်တဲ့သူဆိုတဲ့အဓိပ္ပာယ်ကသူ့ရဲ့မျက်လုံးကအထက်ကိုမျောကြည့်နိုင်တယ်ဆိုတာပြောတာဖြစ်တယ် 요셉의 아내는 사람의 눈만 저 보디발의 아내는 사람의 눈만 피하면 된다라는 눈을 가지고 있습니다. ဆိုတော့ခုနပေါ်တိပါရဲ့မိန်းမကြတော့လူတွေရဲ့မျက်လုံးကိုရှောင်နိုင်ရပြီအဲ့လောက်ပဲပေါ့နော်စဉ်းစားတတ်တာ 종의 눈을 피하고
남편의 눈을 피하면 된다. 그러면 얼마든지 부정한 짓을 저질러도 된다. 그런 눈을 가진 사람입니다. 그러나 요셉은요, 하나님을 인정하고 하나님이 계심을 그는 알았기 때문에 눈을 들어서 하나님을 바라다 보았습니다. 하나님은 한순간도 나를 떠나신 적이 없다. 나와 항상 함께 하신다. 나를 지키시고 계신다. 나를 바라다 보고 계신다. 나와 함께 숨쉬고 계신다. 그러니 내가 하나님 앞에서 어찌 부정한 일을 저지를 수 있냐. 하나님을 인정했습니다. 아니, 하나님과 함께 숨을 쉬었습니다. 그래서 엄청난 고난이 예상되지만 뛰쳐나왔습니다. 옷을 벗은 채로 달려 뛰쳐나왔습니다. 그 보디발의 아내는 그 옷을 가지고 결국 누명을 씌워서 요셉을 깊은 감옥에 가두었습니다. 요셉의 마음속에는 무엇이 있었습니까? 바로 하나님의 사랑하는 마음이 들어있던 거예요. 그래서 어떤 고난이 예상된다 할지라도 순종하는 길을 선택했던 겁니다. 누가 하나님의 말씀에 순종하고 살아갈 것입니까? 바로 하나님을 사랑하는 자입니다. 부활하신 예수님이 베드로에게 나타났습니다. 네가 나를 사랑하느냐? 네가 나를 사랑하느냐? 네가 나를 사랑하느냐? 3번 부인한 베드로에게 3번 질문을 하셨습니다. 그 의도는 그 마음의 상처를 깨끗하게 씻어주시기 위함이었습니다. 베드로를 곤란하게 만들려고 했던 것이 아닙니다. 베드로의 마음을 완전히 치유시켜 주시기 위해서 똑같이 3번을 질문하신 겁니다. 예, 제가 주를 사랑하는 줄 주께서 아십니다. 주님이 아시죠? 당연히 아시죠? 구원받기 전에 베드로가 칼을 옆에 넣었다 뺐다 하면서 제가 죽기까지 주님을 쫓겠다라고 말했을 때 그때도 주님은 다 아셨습니다. 베드로의 마음을 아셨죠? 어떤 마음 상태에서 그 말을 했는지도 아셨습니다. 네가 오늘 밤에 닭 2번 울기 전에 나를 3번 부인할 거다. 정확하게 그는 예수님의 말씀대로 얼마 가지 못해서 작은 계집종 앞에서도 예수님을 맹세하며 저주하며 부인했습니다. 주님은 다 아십니다. 다 보고 계십니다. 우리의 마음과 생각을 아십니다. 우리의 마음의 중심도 다 아십니다. 네가 나를 사랑하느냐? 네가 나를 사랑하느냐? 네가 나를 사랑하느냐?
예, 제가 주님을 사랑하는 주께서 ဆို 아십니다. တော့ဟုတ်ကဲ့ကျွန်တော်ချစ်တာသခင်သိပါတယ် 그 주님을 사랑하는 사람에게 주님은 자기의 일을 맡기셨습니다. ဆိုတော့အဲ့လိုမျိုးသခင်ကိုချစ်တဲ့သူအပေါ်မှာဟောနော်သခင်ဟာဆိုလို့ရှိရင်အမှုအနံ့မှာဖြစ်ပါတယ် 내 양을 먹이라. ငါတို့တို့ကို 내 ကျွေး 양을 မွေး 치라. လို့ငါတို့တို့ကိုပြုစုလို့ 베드로는 거꾸로 십자가 못 박혀 죽는 자리까지 ဆိုတော့ပေတရုကဆိုရင်လောကတိုင်မှာပြောင်းပြန်ချိတ်ဆွဲအသက်ခံရတဲ့ 그 နေရာ 이후로 ကြီး 그 이후로 한 번도 예수님을 부인한 적이 없습니다. ဆိုတော့အဲ့ဒီသွားခဲ့ပြီးတော့မှအဲ့နောက်ပိုင်းကြည့်မယ်ဆိုရင်တစ်ချိန်တစ်ခါတော့မှသခင်ဖျားကိုပြန်ပြီးညင်းပယ်တယ်ဆိုတာမရှိတော့ဘူး 시인하는 삶을 살았기에 ဆိုတော့အမြဲအတိမတ်ပြုတဲ့သက်တာနဲ့ပဲသွား 그에게 ပြီး 돌아온 တော့ 것은 무엇이었습니까? အဲ့ဆိုတော့သူစီပြန်လဲလာတာပါပဲလေ 거꾸로 십자가에 못 박혀 죽는 ဆို 자리였습니다. တော့လောကတိုင်မှာပြောင်းပြန်ချိတ်ဆွဲအသက်ခံရတဲ့အရာဖြစ်ခဲ့တယ် 예수님처럼 못 박아 죽이려고 하니까 ဆိုတော့ပထမသခင်ရှုလိုမျိုးပေါ့နော်သူ့ကိုချိတ်ဆွဲပြီးတတ်မှတ် 나는 လိုက်တာ 아무것도 아닌 자인데 အဲ့နဲ့သူဘာပြောလဲဆိုရင်ငါဘာမှမဟုတ် 내가 ဘူး 어떻게 예수님과 똑같이 죽을 수 있겠냐? ဆိုတော့ငါဘယ်လို့သခင်ရှုလိုမျိုးတပုံစံနဲ့တည်လို့ဖြစ်မှာလဲ 그러니까 처형하던 사람들이 거꾸로 못 박아 죽겠다고 그럽니다. အဲ့ခါမှာဟောနော်သူ့ရဲ့အမှုကိုကင်တွယ်တဲ့သူတွေကဒါဆိုနေ့ကိုပြောင်းပြန်ချိတ်ဆွဲပြီးတတ်မယ်ဆိုပြီးတော့မှ 정말 베드로는 이제 주님을 사랑하게 되었습니다. အဲ့ဆိုတကယ်ပဲပေတရုကဆိုရင်သခင်ဖျားကိုချစ်တဲ့သူဖြစ်သွားပါတယ် 그래서 주님을 시인하는 삶을 살았습니다. အဲ့ဆိုတော့သခင်ဖျားကိုဝန်ခံတဲ့အသက်တာနဲ့အသက်ရှင်တယ် 거꾸로 십자가 못 박여 죽는 자리까지 따라갔습니다. ဆိုတော့လောကတိုင်မှာပြောင်းပြန်ချိတ်ဆွဲအသက်ခံရတဲ့အဲ့လန်အထိလိုက်နိုင်ခဲ့တာဖြစ်တယ် 누가 그렇게 순종하고 살아가겠냐 이 ဒါဆိုရ 말이에요. င်အဲ့လိုမျိုးဘသူကနာခံပြီးသွားနိုင်မှာလဲ 순종의 뿌리는 어디에 있는 겁니까? 어디에 대고 있는 겁니까? ဆိုတော့နာခံခြင်းရဲ့အမြစ်ကဘယ်မှာမူတည်ရလဲ 바로 하나님 사랑인 겁니다. ဖျားသခင်ကိုချစ်တယ်ဆိုတဲ့အရာကိုမှမူတည် 말씀 사랑. နှုတ်ကပတ်တော်ကိုချစ်ခြင်းဆိုတဲ့အ 주님 ရာ 사랑입니다. သခင်ဖျားကိုချစ်ခြင်းဆိုတဲ့အရာကိုမှမူတည်တယ် 그럼 왜 불순종을 하지요? ဒါဆိုရင်ဘာကြောင့်မနာခံတာတွေ 왜 လို့ 자기 생각대로 살죠? ဘာကြောင့်မိမိစိတ်ကြိုက် 왜 တဲ့ 자기 뜻대로 살죠? မိမိရဲ့လို 왜 ချင် 자기 တဲ့ 계획대로 살죠? မိမိစီစဉ်တိုင်းပဲ 왜 ဘာကြော 자기 င့်သွားတာ 방법대로 살죠? မိမိနီလန်တိုင်းပဲဘာကြောင့်သွားတာလဲ 왜 하나님의 말씀을 땅에 떨어뜨리죠? ဘာကြောင့်ဖျားရဲ့စကားကမြေမှာပဲ 왜 ကြာသွား 하나님의 လဲ 말씀을 업신여기죠? ဖျားသခင်ရဲ့နှုတ်ပတ်တော်တွေကိုဘာကြောင့်မထီမဲ့မြင်ပြတာလဲ 자기를 사랑하기 မိ 때문에. မိကိုယ်ကိုချစ်တဲ့အတွက်ကြောင့် 자, 그것을 이 말씀을 통해서 알 수 있습니다. ဆိုတော့ဒါကိုဒီကျမ်းမိုက်အားဖြင့်ပေါ့နော်သိနိုင်ပါတယ် 사무엘하 12장 ခုနဓမ္မရာဆိုရင်ဒုတိယဆောင်7 9절 10절 9နဲ့10 같이 읽겠습니다. 9နဲ့10ကိုဖတ်ကြည့်အောင် 자, 이 말씀을 자세히 보면은요. ဆိုတော့ဒီကျမ်းမိုက်ကိုသေချာကြည့်လို့ရှိရင် 자, 앞부분에서는 네가 여호와의 말씀을 업신 여겼다라고 말하고 있습니다. အပေါ်ပိုင်းမှာတင်ဒီထာဝရဘုရား၏ပြည့်ညတ်တော်တို့ကိုမထီမဲ့မြင်ပြုတယ်ဆိုပြီးပြောပါတယ် 그런데 뒷부분에는 이제 네가 나를 업신 여겼다라고 말하고 있습니다. ဆိုတော့အဆုံးပိုင်းမှာကြတော့ယခုမှတင်ဒီငါကိုမထီမဲ့မြင်ပြုတယ်ဆိုပြီးပြောတာပါတယ် 여러분, 하나님의 말씀을 불순종하는 것은 하나님을 업신 여기는 겁니다. ဆိုတော့ညီကိုမောင်မတို့ဘုရားရဲ့စကားကိုမနာခံတာကဘုရားကိုမထီမဲ့မြင်ပြုတာဖြစ်ပါတယ် 하나님을 업신 여긴다는 게 무슨 말이지요? ဒါဆိုရင်ဘုရားကိုမထီမဲ့မြင်ပြုတယ်ဆိုတော့ဗာဒီ 하나님을 하나님으로 인정하지 않는다란 ဆို 말입니다. ဘုရားသခင်ကိုဘုရားသခင်အဖြစ်အသိမမပြုဘူးဆို 하나님을 자기와 똑같은 사람으로 생각한다라는 ဘုရားသ 거죠. ခင်ကိုမိမိလိုပဲတူညီတဲ့သူအနေနဲ့ပဲစဉ်းစားရဲဆိုတဲ့သဘောဖြစ်တယ် 선생님을 선생님으로 인정하지 않으면 ဆိုတော့ဆရာကိုဆရာလို့သဘောမထားဘူးဆိုရင် 선생님 말을 안 듣습니다. ဆရာစကားကိုနားမထောင်ဘူး 아버지를 아버지로 받아들이지 않으면 ဆိုတော့အဖေကိုအဖေလို့အသိမပြုရင် 아버지 말을 안 듣습니다. အဖေစကားကိုနားမထောင် 하나님을 하나님으로 받아들이지 않으면 အဲ့တိုင်းပဲဘုရားသခင်ကိုကွာဘုရားသခင်အဖြစ်အသိမပြု 그 하나님의 말씀을 마음에 두지 ဆို 않습니다. တော့ဘုရားသခင်ရဲ့စကားတွေကိုနှလုံးသွင်းမှာမဟုတ် 하나님의 말씀대로 살려고 하는 마음 전혀 갖지 않습니다. ဘုရားရဲ့နှုတ်ကပတ်တော်အတိုင်းအသက်ရှင်ဖို့အတွက်လည်းပဲလုံးဝလုပ်မှာမဟုတ် 그
그러니 결국은 순종하는 삶을 살 수가 없습니다. အဲ့ဆိုတော့ရလက်အနေနဲ့ကြည့်ရင်နာခံတဲ့အသက်တာထွက်မှာမဟုတ်ဘူး 여러분, 태초의 말씀이 계시니라. 이 말씀이 하나님과 함께 계셨으니 이 말씀이 곧 하나님이시니라. ဆိုတော့အစာဦးနိုင်နှုတ်ဘတ်တော်ရှိနှုတ်ဘတ်တော်သည်ဖျားသခင်နှင့်အတူရှိနှုတ်ဘတ်တော်သည်ဖျားသခင်ဖြစ်တော်မူ 말씀이 곧 하나님이시라고 နှု 했어요. တ်ဘတ်တော်သည်ဖျားသခင်ဖြစ်တော်မူ၏ 말씀을 업신여기고 ဆိုတော့ဒါမဲ့ဒီမှာပြည့်ညတ်တော်နှုတ်ဘတ်တော်တွေကိုမထီမဲ့မြင်ပြုတယ် 나를 ပြီးတော့ 업신여기고 ခါမှာငါ့ကိုမထီမဲ့မြင်ပြုတယ် 동일하게 တ 말씀하셨습니다. ပြေးညီတယ်ပြောရပါတယ် 말씀이 곧 하나님이십니다. ဆိုတော့နှုတ်ဘတ်တော်ကဖျားသခင်ဖြစ်ပါတယ် 데살로니가 전서 2장 တစ်သက်နှစ်တတလောနိဩဝါဒစာပထမဆောင်ခန်းကြီးနှစ် 13절입니다. ငယ်73 같이 읽겠습니다. တွေ့ရင်ဒီလူကဖဲဟာ 똑같이 말씀을 들어도요. ဆိုတော့တူညီစွာနှုတ်ကပတ်တော်ကိုခံယူနေပေမဲ့ 어떤 분의 삶 속에서는 그 삶을 통해서 하나님이 역사를 하시는 그런 분이 계신가 하면은 ဆိုတော့ဘသူရဲ့အသက်တာအဖြစ်တော့ဖခင်ရဲ့အမှုတွေထင်ရှားနေတဲ့အရာကိုပေါ့နော်မြင်ရမှာဖြစ်တယ် 그러나 어떤 분을 통해서는 전혀 하나님이 일하시지 않는 그런 삶의 모습도 있습니다. ဆိုတော့ဘသူရဲ့အသက်တာအဖြစ်တော့ဖခင်ကဘာအလုံးမှလုပ်လို့မရတဲ့အရာမျိုးပေါ့နော်ရှိမှာဖြစ်ပါတယ် 어떤 분은 하나님을 쉬지 못하시게 하는 사람이 있습니다. ဆိုတော့ဘသူကတော့ဖခင်ကိုအနာမရအောင်လုပ်နေမှာဖြစ်တယ် 그러나 어떤 분을 통해서는 하나님이 전혀 안 계신 것처럼 느껴지는 사람도 ဒါ 있습니다. ပေမဲ့ဘသူအဖြစ်တော့ဖခင်သခင်ကလုံးဝမရှိတဲ့ပုံကိုယ်လိုပဲပေါ့နော်။ဂိုင်မြင်ရတာမျိုးစားဖြစ်နိုင်ပါတယ် 너희는 세상의 빛이요 너희는 세상의 소금이라 ဆို 그랬습니다. တော့တင်းတို့ကလောကရဲ့အလင်းလောကရဲ့စားဖြစ်တယ် 너희는 빛의 자녀가 되었으니 빛의 자녀답게 행하라고 ဆိုတော့အ 말씀하십니다. လင်းရဲ့သားဖြစ်တဲ့အတွက်ကြောင့်မလို့ဘောနော်ကွာအလင်းရဲ့သားကဲ့သို့ကျင့်ကြံရမယ်ဆိုပြီးပြောတာတယ် 너희는 몸은 값으로 사신 바가 되었으니 이제는 너희 것이 아니요 하나님의 것이 되었으니 그 몸으로 하나님께 영광을 돌리라고 ဆို 말씀하십니다. တော့တင်းတို့ရဲ့ခန္ဓာကိုအခပေးပြီးတော့မှဝယ်ထားတာဖြစ်တဲ့အတွက်ကြောင့်မလို့တင်းတို့ကိုတင်းတို့မပိုင်ဘူးဖခင်ပိုင်တာဖြစ်တဲ့အတွက်ကြောင့်မလို့ဖခင်ရဲ့အမှုအတွက်အသက်ရှင်ပါဆိုပြီးပြောတာပါတယ် 그런데 어떤 사람을 통해서 하나님이 역사하십니까? ဒါပေမဲ့ဘလို့လူအဖြစ်ဖခင်ကသူ့ရဲ့အမှုတွေကိုပြုမှာလဲ 믿는 자를 통해서 하나님이 역사하십니다. ဆိုတော့ယုံကြည်တော်သူအဖြစ်ဖခင်ရဲ့အမှုတွေကိုပြုမယ်လို့ပြောတာပါ 하나님의 말씀을 받아들이는 사람 ဆိုတော့ဒါဖခင်ရဲ့နှုတ်ကပတ်တော်တွေကိုလက်ခံတယ် 하나님의 말씀을 하나님의 말씀으로 인정하고 받아들이는 사람 ဆိုတော့ဖခင်ရဲ့နှုတ်ကပတ်တော်ကိုဖခင်ရဲ့နှုတ်ကပတ်တော်အဖြစ်အတိမတ်ပြုပြီးတော့မှလက်ခံတယ် 받아들인다는 건 무슨 말이죠? လက်ခံတယ်ဆိုတာဘာကိုပြောရလဲ 순종한다는 말입니다. နာခံတယ်ဆိုတာပြောရလေ 안 받아들인다는 무슨 말이죠? လက်မခံဘူးဆိုတာဘာလဲ 불순종한다는 မ 말입니다. နာခံဘူးဆိုတဲ့သဘော 듣기는 들었어도 နားတော့ထောင်ပါတယ် 안 받아들여요. လက်မခံဘူး 한쪽 귀로 흘리고 ဆိုတော့တစ်ဖက်နာကနေရထွက်သွား 불순종입니다. အဲ့ဒါကမနာခံ 안 받아들이는 거예요. ဆိုတော့လက်မခံတာမျိုး 부모님이 이렇게 말합니다. မမိဘကပြောတယ် 자식들을 앉혀놓고 သားသမီးတို့ထိုင်ခိုင်း 너희들 ပြီး 왜 내 말을 안 듣냐 내 말을 안 ဆို 듣냐 တော့ဘာဖြစ်လို့နေတော့ငါစကားနားမထောင်တာလဲ 왜 내 말을 안 들어 ငါစကားဘာဖြစ်လို့နားမထောင်တာလဲ 똑바로 왜 내 말을 안 듣냐 이 말이야 ဆိုတော့ဘောနော်တေချာလုံးငါစကားဘာဖြစ်လို့နားမထောင်တာ 그 말은 လဲ 무슨 뜻입니까? အတိတ်ပြပါလဲ 순종을 왜 안 하냐 မနာခံဘာဖြစ်လို့မနာခံတာလဲ 왜 아버지 말을 왜 안 받아들이냐 ဆိုတော့အဖေစကားကိုဘာဖြစ်လို့လက်မခံတာလဲ 어? 아버지가 아버지 같지 않냐 ဆိုတော့အဖေကအဖေမဟုတ်လို့လား 이렇게 말합니다 အဲ့လိုမျိုးပြောပါတယ် 너희들이 아버지를 아버지로 인정을 안 하는구나 ဆိုတော့နင်တို့ကအဖေကိုအဖေလိုမျိုးစားအတိမမပြုဘူး 그러니까 아버지 말을 마음에 안 두지 အဲ့အတွက်ကြောင့်အဖေရဲ့စကားကိုစိတ်ထဲမထည့်တာပေါ့ 이놈들 နင်တို့တွေ 왜 내 말을 안 듣냐 ငါစကားဘာဖြစ်လို့နားမထောင်တာလဲ 이렇게 혼내는 경우가 있지요 အဲ့လိုမျိုးစူတဲ့အခါရှိရလေ 하나님을 하나님으로 인정하는 사람 ဆိုတော့ဖျားသခင်ကိုဖျားသခင်အဖြစ်အတိမတ်ပြုတဲ့သူ 그리고 그 하나님의 말씀을 순종하려고 하는 사람 ဆိုတော့ပြီးတဲ့အခါမှာဖျားရဲ့စကားကိုနာခံဖို့လုပ်တဲ့သူ 하나님 말씀대로 살아보려고 하는 사람 ဆိုတော့နှုတ်ကပတ်တော်အတိုင်းအသက်ရှင်ဖို့လုပ်တဲ့သူ 어떤 마음에서요?
ဆိုဘယ်လိုစိတ်နဲ့လဲ 사랑하는 마음에서. ချစ်တဲ့စိတ်နဲ့ 하나님을 사랑하기 때문에 ဆိုဘုရားသခင်ကိုချစ်တဲ့အတွက်ကြောင့် 내가 하나님을 기쁘시게 해야 되겠다. ဆိုငါဘုရားသခင်နှစ်သက်အောင်လုပ်ရမယ် 그래서 하나님 말씀을 마음에 두고 ဆိုအဲ့လိုမျိုးလုပ်ဖို့ဆိုဘုရားရဲ့နှုတ်က 내가 ပတ်တော် 하나님 ကိုနှလုံးသွင်းမယ် 말씀을 순종하고 살아야 되겠다. ပြီးတော့ဘုရားရဲ့စကားကိုနာခံပြီးသက်ရှင်ရမယ် 그런 사람들을 통해서 하나님이 역사하실 수 있는 겁니다. ဆိုအဲ့လိုမျိုးစားသူတွေအားဖြင့်ဘုရားကအလုပ်လုပ်လို့ရမှာဖြစ်ပါတယ် 그렇게 말씀을 배우는 사람에게 하나님의 말씀을 더욱더 깨닫게 도와주실 겁니다. ဆိုအဲ့လိုမျိုးနှုတ်ကပတ်တော်ကိုလေ့လာတဲ့သူကိုလည်းပဲဘုရားကနှုတ်ကပတ်တော်ကိုပို့ပြီးတော့မှနားလည်နိုင်အောင်လုပ်ပေးမှာဖြစ်တယ် 요한복음 7장 ယောဟန်ခုနှစ် 17절입니다. အငယ်7ခု 자, 같이 읽겠습니다. ဒီကွာဖေဟာ 당연히 하나님 말씀이기 때문에 이 성경 말씀을 하나님께로부터 온 줄을 우리는 압니다. ဆိုတော့ဖျားရဲ့စကားဖြစ်တဲ့အတွက်ကြောင့်ဒီနှုတ်ပတ်သမတရားကဖျားခင်ထံလာရဲဆိုတော့ကျွန်တော်သိပါတယ် 그쵸? ဟုတ်တယ်မလား 아, 당연히 하나님의 말씀이지. အာဒါဖျားရဲ့စကားမှန်တယ် 그런데 왜 내 삶을 통해서는 하나님의 능력이 나타나는 삶이 없습니까? ဆိုတော့ဒါပေမဲ့ကိုယ်တက်တာအဖြစ်ဖျားရဲ့တကူထင်ရှားတဲ့အရာဘာကြောင့်မရှိရလဲ 오늘도 우리가 하나님 말씀을 듣고 있잖아요. ဆိုတော့ဒီနေ့လည်းပဲခုဖျားရဲ့နှုတ်ကပတ်တော်တွေကိုကျွန်တော်နားထောင်နေရ 그런데 하나님 말씀으로 우리가 듣고 있는데도 하나님의 말씀인 줄 아는데도 ဆိုတော့ဖျားရဲ့စကားအနေနဲ့နားထောင်နေတယ်ဖျားရဲ့နှုတ်ကပတ်တော်မှန်လဲသိတယ် 그 하나님의 말씀이 실제 우리의 삶에 왜 능력으로 나타나지는 못할까요? ဒါပေမဲ့ဖျားရဲ့နှုတ်ကပတ်တော်ဟာတကယ်လက်တွေကိုယ်တက်တာမှာဘာကြောင့်တကူမထင်ရှားတာလဲ 말씀 따로 내 따로 왜 따로따로입니까? ဆိုတော့နှုတ်ကပတ်တော်ဟာလည်းပဲတသက်ကိုယ်ကလည်းတသက်ဘာဖြစ်လို့တသက်စီဖြစ်နေရတာလဲ 교회당 문을 나서면은 말씀이 다 사라져 버리고 ဆိုတော့အတင်းတော်တွေကနေထွက်သွားပြီးဆိုရင်နှုတ်ကပတ်တော်တွေအကုန်ပြတ်ပြောက်ထွက်သွားအောင် 집에 도착하면은 또 내 생각대로 내 뜻대로 내 방법대로 그렇게 왜 살아갑니까? ဆိုတော့ပြီးတဲ့အခါမှာအိမ်လဲပြန်ရရောကိုယ်စိတ်ကြိုက်ကိုယ်လိုကြကိုယ်နီလန်အတိုင်းပဲပြန်အသက်ရှင်တယ်ဘာကြောင့်လို့ဖြစ်တာလဲ 자, 이 말씀에서는 하나님의 뜻을 행하려고 하면이라는 말씀을 우리 눈여겨봐야 됩니다. ဆိုတော့ခုနကကျွန်တော်ဖတ်ထားတဲ့ဘောနနှုတ်ပတ်တော်ထဲမှာကြည့်မယ်ဆိုလို့ရှိရင်အလိုတော်သူလိုက်ချင်တော်သူမူကားအဲ့ဒါကိုကျွန်တော်အသေးချာကြည့်ရမှာဖြစ်ပါတယ် 어떤 자세로 말씀을 배워야 된다는 겁니까? ဆိုတော့ဒါဘယ်လိုမျိုးအနေထားနဲ့နှုတ်ကပတ်တော်ကိုလေ့လာမယ်လို့ပြောတာ 어떤 자세로 성경을 읽어야 된다는 겁니까? ဘယ်လိုမျိုးစိတ်အနေထားနဲ့ဒီကျမ်းစာတွေကိုဖတ်ရမယ်လို့ပြောတာလဲ 예, 순종하려고. ဆိုတော့လိုက်ချင်တယ်ဆိုတာကနာခံမယ် 행하려고 စိတ်နဲ့ကြင့်မယ်ဆိုတဲ့စိတ်နဲ့ 여러분, 순종은 하나님의 놀라운 축복들을 받아낼 수 있는 그릇과 같은 거예요. ဆိုတော့ဒီကောင်မတို့နာခံနေဆိုတဲ့အရာကဖျားထံအံ့ဩပွဲကောင်းကြီးတွေကိုခံယူတဲ့ခွက်လို့ပြောလို့ရပါတယ် 우리에게 복을 주시려고 ဆိုတော့ကျွန်တော်ကောင်းကြီးပေးခြင်းတဲ့အတွက် 하나님이 우리에게 요구하신 것이 있습니다. ဆိုတော့ဖျားခင်ကကျွန်တော်စီကနေတောင်းတဲ့အရာ 그것이 순종이라는 အဲ့ဒါက 겁니다. နာခံခြင်းဖြစ် 하나님을 위해서가 아닙니다. ဆိုတော့ဖျားခင်အတွက်လည်းမဟုတ်တာ 우리가 순종하면 하나님이 더 하나님 되십니까? ဆိုတော့ကျွန်တော်နာခံလို့ဖျားခင်ကပို့ပြီးဖျားခင်ဖြစ်သွားတာလား 우리가 순종하면 하나님이 뭐가 부족해서 더 온전해져 가십니까? ဆိုတော့ကျွန်တော်ကနာခံလိုက်လို့ဖျားကလိုအပ်ချက်ရှိတဲ့ဟာတွေပြီးသွားလာတယ်အဲ့လိုမျိုးလား 착각하지 마십시오. ဆိုတော့အထင်မလွဲလိုက်ပါနဲ့ 오해하지 마십시오. အထင်မလွဲပါနဲ့ 너희를 위하여, ဆိုတော့သင်တို့အတွက် 너희를 위하여 သင်တို့အတွက် 자기 독생자 예수 그리스도를 왜 십자가에 내어 주셨습니까? ဆိုတော့မိမိရဲ့တပါးရီတော်သားတော်ယေရှုကိုဘာကြောင့်လောက်ကတိုင်မှာပေးခဲ့ 너희를 위해서요. သင်တို့အတွက် 하나님은 우리를 위하시는 분입니다. ဆိုတော့ဖျားသခင်ကကျုံတို့အတွက်ရည်ရွယ်တဲ့သူဖြစ်တယ် 이 많은 말씀을 왜 주셨습니까? ဆိုတော့ဒီများစွာသောနှုတ်ကပတ်တော် 복을 주시려고 하는 거예요. ကောင်းကြီးပေးခြင်းလို့
그래서 하나님은 우리에게 복을 주시려고 순종을 요구하시는 겁니다. ဆိုတော့အဲ့အတွက်ကြောင့်ဖခင်ကကျုံတို့ကောင်းချီးပေးခြင်းတဲ့အတွက်ကြောင့်နာခံခိုင်းတာဖြစ်ပါတယ် 어떤 사람이 그런데 정말 순종한다라는 말입니까? ဆိုတော့ဒါဆိုလို့ရှိရင်ဘယ်လိုလူကအမှန်တကယ်နာခံပါလဲ 누가 하나님의 뜻을 행하려고 말씀을 읽고 외우고 암송합니까? ဆိုတော့ပြီးတော့ဘသူကလည်းပဲဖခင်ရဲ့စကားတော်အတိုင်းပေါ့နော်လိုက်ရှောင်နိုင်ဖို့အတွက်ဒီနှုတ်ပတ်တော်တွေကိုဖတ်ပြီးတော့မှဟိုအလွတ်ကျက်မှတ်တဲ့အရာတွေလုပ်ပါလဲ 그 말씀을 마음에 두고 ဆိုတော့ပြီးတော့အဲ့နှုတ်ပတ်တော်တွေကိုစိတ်လုံးသားတွေကို 말씀대로 지켜보고 살려고 합니까? ဆိုတော့နှုတ်ပတ်တော်အတိုင်းအသက်ရှင်ဖို့ဘသူကလုပ်မလဲ 누가? ဘသူကလုပ်မလဲ 사랑하는 사람입니다. ချစ်တဲ့သူ 요한복음 14장 ယောဟန်14 15절입니다. ငယ်15 자, 같이 읽겠습니다. 主ကဖခင်ရပြီ 23절입니다. ပြီးရင်23 24절입니다. ပြီးရင်24 하나님의 말씀을 순종하는 것을 볼 때에 저 사람이 하나님을 사랑하는 줄 하나님이 아셨다라고 ဆို 말씀하십니다. ဖခင်ရဲ့စကားကိုနာခံတာကိုဘောနော်မြင်တဲ့အခါမှာအဲ့လူကခင်ဖျားကိုချစ်တယ်ဆိုတဲ့အရာကိုသိရဆိုပြီးပြောတာပါ 또 하나님을 사랑하는 자는 하나님의 말씀을 순종할 거라고 말씀하고 있습니다. ဆိုပြီးတော့ဖခင်ကိုချစ်တဲ့သူကဖခင်ရဲ့စကားကိုနားထောင်မယ် 누가 하나님 말씀대로 살 겁니까? ဆိုတော့ဘသူကဖခင်ရဲ့စကားတော့အတိုင်းအသက်ရှင်ပါလေ 누가 순종하고 살 겁니까? ဆိုတော့ဘသူကနာခံပြီးတော့မှအသက်ရှင်မယ် 여러분, 말씀대로 순종하고 살아가는데 고난이 있습니다. ဆိုတော့ညီကောင်မောင်မတို့နှုတ်ပတ်တော်အတိုင်းနာခံပြီးတော့မှအသက်ရှင်ဒုက္ခရှိပါတယ် 어려움이 있습니다. အခက်အခဲတွေရှိတယ် 자기 육신적인 걸 포기해야 될 것들이 있습니다. ဆိုတော့မိမိရဲ့ခန္ဓာပိုင်းဆိုင်ရာလိုလားတဲ့အရာတွေကိုလက်လျှော့ရတဲ့အရာလည်းရှိတယ် 자기를 내려놓아야 됩니다. ဆိုတော့ငါဆိုတာကိုဘေးဖယ်ထားတာရှိတယ် 자기 쪽에서 희생해야 될 것이 있습니다. ဆိုတော့မိမိဘက်ကနေပြီးတော့မှအနစ်နာခံပေးလိုက်ရတာတွေလည်းရှိတယ် 여러분, 모든 것을 내가 다 누리면서 다 가지고 있으면서 순종할 수 있어요? ဆိုတော့ဒါမဲ့ညီကောင်မောင်တို့ကကိုကအလုံးစုံကိုချုပ်ကင်နာခြင်းနဲ့ခံယူခြင်းနဲ့အဲ့လိုမျိုးနဲ့နာခံဖို့လုပ်ရင်လုပ်လို့ရမလား 내가 원하는 거, 내 육신이 원하는 거, 내 생각과 내 계획 그걸 다 가지고 있으면서 하나님 말씀을 순종할 수 있습니까? ဆိုတော့ကိုလိုချင်တောင်းတတဲ့အရာကိုခန္ဓာပိုင်းဆိုင်ရာပေါ့နော်ကိုနှစ်သက်တဲ့အရာအဲ့ဒါတွေကိုချုပ်ကင်နာပြီးတော့မှနာခံဖို့လုပ်မယ်ဆိုလုပ်လို့ရမလား 그게 가능합니까? ဖြစ်ရောဖြစ်နိုင်မလား 그래서 온전한 순종은 사실은 정말 주님을 사랑하지 않으면은 할 수가 없는 거예요. ဆိုတော့ကြောင့်စုံလင်တဲ့နာခံခြင်းဟာဖះကိုမချင်လုပ်လို့မရဘူး 부분적으로 우리가 주님을 사랑한다고 말할 수 있습니다. ဆိုတော့ကျုံတို့ကဒစိတ်တေတာဖះကိုချစ်တယ်ဆိုပြီးပြောလို့ရတယ် 사울이 하나님 말씀에 불순종했습니까? 완전히 100%? ဆိုတော့ဘောနော်ရှောလူလည်းပဲကြည့်လေဟိုဖះရဲ့စကားကိုလုံးဝတရားရာခိုင်နှုန်းပြင်းမနာခံတာမျိုးလား 아닙니다. အဲ့လိုမဟုတ်ပါဘူး 자기 딴에는 순종할 만큼 했어요. သူ့ဘက်ကတွေးနော်သူတက်နိုင်တဲ့လောက်နာခံနေရလို့ပြောလို့ရတယ် 그러나 부분적인 순종은 순종이 아니라고 ဒါ 말씀하시는 မဲ့လည်း 거예요. ပဲဒစိတ်တေတာပဲဖြစ်တဲ့အတွက်ကြောင့်မလို့နာခံတယ်လို့ပြောလို့မရတော့ဘူး 온전한 순종이 순종인 겁니다. ဆိုတော့စုံလင်တဲ့နာခံခြင်းကိုပြုမှနာခံခြင်းဖြစ်ပါတယ် 예수님은 온전한 순종을 하신 ဆိုတော့ 분이잖아요. တခင်ရှို့ခြင်းစုံလင်တဲ့နာခံမှုကိုပြုတဲ့သူဖြစ် 그 온전한 순종을 위해서는 ဆိုတော့ဒါဆိုရင်အဲ့စုံလင်တဲ့နာခံမှုကိုပြုနိုင်ဖို့ 반드시 အတွက် 내 뜻을 죽여야 됩니다. ဆိုတော့ကိုယ့်ရဲ့စိတ်လိုဆန္ဒ 나를 တတ် 죽여야 နိုင် 됩니다. မိမိကိုယ်ကိုယ်တတ်နိုင် 아버지여 이 잔을 내게서 지나가게 하옵소서. ဆိုတော့အဖခမဲတော့ဤခွက်ကိုလွန်သွားလို့ရရင်လွန်သွားလို့ရပါ 죽음의 စေ 잔입니다. ဆိုတော့သေရမယ့်ခွက် 고난의 잔입니다. ဒုက္ခရဲ့ခွက်ဖြစ်တယ် 아주 스윗은 쓴 ဆို 잔입니다. တော့အရင်ကခါတိတဲ့ခွက်ဖြစ်တယ် 그
이 잔을 내게서 지나가게 하옵소서. ဆိုတော့ဒီခွက်ကိုကျွန်တော်စီကနေပြီးတော့မှကြော်သွားလို့ရလို့ရှိရင်ကြော်သွားခွင့်ပေးပါ 그 상태로 아버지의 뜻을 온전히 순종할 수 있습니까? ဆိုတော့အဲ့လိုမျိုးအခြေအနေနဲ့ဆိုရင်စုံလင်စွာအဖခမဲတော့အဲ့လိုဘောနော်နာခံနိုင်မလား 그 잔을 마셔야 되는 겁니다. ဆိုတော့အဲ့ခွက်ကိုတောက်မှရမှာဖြစ်တယ် 받아들여야 되는 거예요. လက်ခံရမှာဖြစ်တယ် 그래서 십자가입니다. ဆိုတော့အဲ့အတွက်ကြောင့်လှဝါကတ်တိုင် 십자가는 죽는 곳입니다. လှဝါကတ်တိုင်ဆိုတာသေတဲ့နေရာကိုပြောတာ 누가 죽어야 됩니까? ဒါဆိုရင်ဘသူက 그 자리에서 내가 죽어야 되는 အဲ့ 겁니다. နေရာမှာကိုကသေရမှာလေ 누구든지 나를 따려 하거든 ဆိုတော့မိသူမဆိုငါနောက်ကိုလိုက်ရင် 자기 십자가를 지고 မိမိလှဝါကတ်တိုင်ကိုထမ်း၍ 또 예수님이 짊어지신 십자가를 지고 ဆိုတော့ပြီးတဲ့အခါမှာသခင်ရှုအားတင်ပေးတဲ့လှဝါကတ်တိုင်မှာထပ်ထမ်း 주님을 따라가는 겁니다. ပြီးတော့ဖခင်နောက်ကိုလိုက်ရ 그런데 자기 십자가를 지기 ဒါ 싫어하면은요. ပေမဲ့ကိုလှဝါကတ်တိုင်နောက်ကိုမထမ်းချင် 십자가는 죽음의 상징인 거예요. ဆိုတော့လှဝါကတ်တိုင်ဆိုတာကသေတယ်ဆိုတာ 저주의 상징입니다. ကျိန်ချင်းကိုပုံဆောင်တာဖြစ်တယ် 내가 살아 있습니다. ဒါပေမဲ့ငါဆိုတာအသက်ရှင်နေတယ် 내 생각이 살아 있어요. ဆိုတော့ငါစဉ်းစား 내 ခြင်း 뜻이 တွေ 살아 있어요. ငါအလိုဆန္ဒ 내 계획이 살아 있어요. ကိုယ့်ရဲ့အစီအစဉ်တွေ 내 생각이 살아 있어요. ဆိုတော့ကိုယ်စဉ်းစားတဲ့အရာတွေကအသက်ရှင်နေတယ်ဇာတိကအသက်ရှင်နေတယ် 그 상태로 어떻게 순종합니까? အဲ့လိုမျိုးအခြေအနေဆိုရင်ဘယ်လိုလုံးနာခံလို့ရမှာလဲ 그래서 사도 바울은 나는 날마다 죽노라 그랬어요. ဆို 나는 တော့အတွက် 날마다. ကြောင့်တမန်တော်ပေါလုကငါနေ့တိုင်းတက်နေရတယ်ဆိုပြီး 한 번 쳐서 죽인다고 해서 죽는 게 아니거든요. ဆိုတော့ကျွန်တော်ကတစ်ချိန်ရိုက်တက်လို့သိတာမဟုတ်ဘူး 그러니까 매일매일 죽여야 됩니다. ဆိုတော့နေ့တိုင်းတက်ရမှာဖြစ်တယ် 그래야 순종을 온전한 순종을 자기 십자가를 지고 주님이 짊어진 십자가를 지고 순종하는 삶을 살아갈 수 있기 때문입니다. ဆိုတော့အဲ့ဒါမှပဲစုံလင်တဲ့နာခံမှုမိမိရဲ့လက်ဝါးကတိုင်ကိုထမ်းပြီးတော့မှဖခင်ကတင်ပေးတဲ့လက်ဝါးကတိုင်ကိုလည်းပဲကွာထမ်းပြီးတော့နာခံမှုကိုပြုနိုင်မှာဖြစ်တယ် 내 뜻대로 마옵시고 아버지의 뜻대로 되어지기를 원하나이다. ဆိုတော့ကျွန်တော်လိုအတိုင်းမဟုတ်ဘဲနဲ့အဖခမဲတော့အလိုတော်အတိုင်းဖြစ်ပါစေ 그게 순종입니다. အဲ့ဒါနာခံခြင်းပဲဖြစ်ပါတယ် 진정한 순종입니다. စုံလင်တဲ့နာခံမှုဖြစ်တယ် 그 순종을 통해서만이 하나님이 역사하실 수 있습니다. ဆိုတော့အဲ့လိုစုံလင်ခြင်းရှိမှပဲဖခင်ရဲ့အမှုလည်းပဲထင်ရှားမှာ 그래서 ဖြစ်ပါတယ် 순종하는 자에게 복이 있는 겁니다. အဲကြောင့်မလို့နာခံတဲ့သူကကောင်းကြီးရှိတယ်ဆိုပြီးပြောတာတယ် 야고보서 1장 ယာကုပ်တီ 25절 한 절만 읽겠습니다. 25တူတူကဖေဟာယာကုပ်တီအငယ်25တွေ့ရင်ဖေဟာ 자, 하나님이 쌓아두신 많은 복이 있습니다. ဆိုတော့ဖျားသခင်ကဘုနောခါရဲကိုထိမ့်သိမ်းထားပေးတဲ့များစွာသောစုတွေရှိပါတ 우리 ယ် 각자에게 주실 복이 ဆို 있습니다. တော့ကျွန်တော်တယောက်စီကိုပေးမယ်ကောင်းကြီးမင်္ဂလာရှိတယ် 그러나 그 복이 하늘에서 쌓여 있습니다. ဆိုတော့ဒါပေမဲ့အဲ့ကောင်းကြီးမင်္ဂလာတွေကိုကောင်းကင်မှာဖခင်ကဘုနောစုသိမ်းထားပေးတ 내 ယ် 이름이 붙어 있는 채로 ဆိုတော့ကိုယ့်ရဲ့နာမည်လက်ကတ်ထားတယ် 먼지에 쌓여 있어요. ဒါပေမဲ့ဖုန်တက်တယ် 왜 그렇지요? ဘာဖြစ်လို့အဲ့လိုဖြစ်တာလဲ 그 복이 내려올 수가 없는 거예요. 내려올. ဆိုတော့အဲ့ကောင်းကြီးကဆင်းလာလို့မရဘူး 하나님은 그토록 주고 ဖ 싶으신데 ျားသခင်ဘက်ကတော့အရင်ပေးချင်တာ 그 복이 내려올 수 없어요. ဒါပေမဲ့ကောင်းကြီးကဆင်းလာလို့မရဘူး 하나님은 마음껏 주고 싶은데 ဖခင်ကစိတ်ကြိုက်ပေးချ 그 င်တာ 복을 주실 수가 없는 거예요. ဒါပေမဲ့ပေးလို့မရဘူး 우리는 복을 받기는 원하죠. ဆိုတော့ကျုံတို့ဘက်ကလည်းကောင်းကြီးကိုလိုချင်တယ် 많이 받기를 원하죠. အများကြီးလိုချင်တယ် 그러나 그 복을 받을 수 있는 일은 하기 싫어합니다. ဒါပေမဲ့ကောင်းကြီးကိုရယူဖို့အတွက်ကိုယ့်ဘက်ကလုပ်ရမယ့်အရာရှိရလေအဲ့အလုပ်ကြတော့မလုပ်ချင် 우리는 하나님 앞에서 행해야 될 의무는 싫어합니다. ဆိုတော့ဖခင်ဘက်ကဖခင်ကိုဝနော်ကိုကပြုရမယ့်ဝတ္တရားရှိရအဲ့ဒါကိုကြတော့မလုပ်ချင်ဘူး 그러나 하나님께서 행해야 될 의무는 우리는 강조합니다. ဆိုတော့ဒါပေမဲ့ဖခင်ဘက်ကနေပြီးတော့မှကျုံတို့ပုံမှာပြုပေးရမယ့်ဝတ္တရားကိုကြတော့တောင်းတယ် 하나님인데 왜 안 해주시냐 이 말이에요. ဆိုတော့ဘုရားသခင်ဘာကြောင့်မလုပ်ပေးတာလဲ 약속대로 왜 안 해주시냐
주시냐 이 말입니다. ဆိုတော့ဂတိပြုထားပြီးတော့ဘာဖြစ်လို့ဂတိအတိုင်းမလုပ်ပေးတာလဲ 하나님이 해주셔야 되는 거 아니냐? ဖျားသခင်လုပ်ပေးရမှာမဟုတ်ဘူးလား 하나님께 내 요구는 합니다. ဖျားသခင်အဲ့လိုမျိုးတော့တောင်းဆိုတတ်တယ် 하나님의 의무를 강조합니다. ဆိုတော့ဖျားဘက်ကဝတ်တရားရှိတယ်ဆိုပြီးတောင်းတယ် 여러분 하나님은 주셔도 되고 안 주셔도 되는 분이에요. ဆိုတော့ဒါပေမဲ့ဒီကေထဲမှာကြတော့ဖျားကပေးလေးဖြစ်တယ်မပေးလေးဖြစ်ပါတယ် 꼭 주셔야 될 이유가 없습니다. ဆိုတော့မဖြစ်မနေပေးရမယ်ဆိုတဲ့အကြောင်းရင်းမရှိ 안 그래요? ဘူးမဟုတ်ဘူးလား 그런데도 왜 주시기를 원하시냐 이 ဒါ 말이에요. ပေမဲ့လေဖျားကပေးချင်တယ်ဘာကြောင့်လဲ 우리가 잘 되기를 원하시기 ကျိုး 때문에. တို့ကောင်းစားစေချင်တဲ့အတွက်ကြောင့် 그런데 그 복이 왜 안 내려오냐 이 ဒါပေ 말입니다. မဲ့လေအဲ့လောက်ပေးချင်ပေမဲ့ကောင်းကြီးကဘာလို့မကြလာတာလဲ 그 행하는 일의 복을 받으리라. ဆိုတော့မိမိကျင့်သောအကျင့်၌မင်္ဂလာရှိတော်သူဖြစ်၏လို့ပြောတာပါတယ် 그 행하는 일마다 복이 있는 거예요. ဆိုတော့ 일마다. ကျင့်သောအကျင့်တိုင်းမှာကောင်းကြီးမင်္ဂလာရှိမယ်ဆိုတဲ့အရာကိုပြောတာ 요한계시록 1장 ဗျာဒိတ်တေ 3절 ငယ်3 같이 읽겠습니다. ဖယား 자, 기록된 것을 지키는 자들이 복이 있다 그랬습니다. ဆိုတော့ရေးသားသမျှတို့ကိုစောက်ရှောက်တော်သူတို့သည်မင်္ဂလာရှိကြ၏လို့ပြောတာပါတယ် 자, 그래서 성경을 읽다 보면 이런 말씀들을 쉽게 찾아낼 수 있습니다. ဆိုတော့ကျွန်တော်ကျမ်းစာဖတ်တဲ့အခါမှာဒီလိုမျိုးကျမ်းစာတွေကိုမကြာခဏမြင်ရမှာဖြစ်တယ် 자, 잠언 3장 တုတ်တန်တော့ 자, 1절부터 자, 읽어봅니다. တစ်ကနေပြီးတော့မှဖတ်ကြည့်အောင် 자, 2절. 자, 2절에 보면은 뭘로 시작하죠? ဆိုတော့နှစ်မှာကြတော့ဘယ်လိုစထားလဲ 그리하면. ကျောင်းမူက 그죠? 자, 또 읽어봅니다. 3절. တော့လည်းဖတ်ရအောင် 자, 4절. 뭘로 시작하죠? ဘယ်လိုပြန်စတာပြန်လဲ 그리하면 없어요. 없어? 자, 그리고 또 계속 읽어봅니다. ဆက်ပြီးတော့ဖတ်ရအောင် 자, 6절에도 똑같은 단어를 발견할 수 있습니다. 6တဲမှာလည်းပဲတူညီတဲ့စကားလုံးပါလာတယ်မလား 읽어봅니다. ဖတ်ရအောင် 자, 8절, 9절도 또 읽어봅니다. 8နဲ့9လည်းဆက်ဖတ်ရအောင် 자, 10절에 뭘로 시작하죠? 10အစမှာဘယ်လိုစတာလဲ 동일하죠? အတူတူပဲမလား 자, 읽어봅니다. ဖတ်ရအောင် 자, 여기서 반복되는 구절이 있습니다. ဆိုတော့အခုကြည့်ရင်ထက်ကပါလာတဲ့စကားဆက်ပေါ့နော်စာလုံးရှိပါတယ် 그 축복이, 은혜가, 복이 누구에게 임한다는 거예요? 어떤 사람에게 임한다는 ဆို 겁니까? တော့ပေါ့နော်ဒီကောင်းကြီးမင်္ဂလာကဘသူ့အပေါ်မှာကြားရောက်မယ်ဆိုပြီးပြောတာလေ 자, 우리는 잊어버리지 말고 지키라. 그 말은 거부만 하게 생겨요. ဆိုတော့ပေါ့နော်
ကျွန်တော်မမေ့နဲ့စောက်ရှောက်ပါအဲ့လိုမျိုးပြောလိုက်ပြီးဆိုလို့ရှင်ဘုံစာကြီးအိတ်စကားကြောင့်နဲ့ကိုကပြန်တိုးကတ်ချင်တာမျိုးဖြစ်ပါတယ် 잊어버리지 말고 네 마음으로 나의 명령을 지키라. 자, 이거는 마음에 부담이 옵니다. ဆိုမမေ့နဲ့သိန်းနှလုံးနဲ့စောက်ရှောက်လို့အဲ့လိုမျိုးပြောရင်စိတ်ထဲမှာဘုံစာကြီးအလေးပင်ဖြစ်ရော 그런데 그 뒤에는 이 축복을 하나님이 다른 사람이 아닌 내게 그것도 즉시 받기를 원해요. ဆိုတော့ဒါပေမဲ့အဲ့နောက်ပိုင်းမှာပါတဲ့ကောင်းကြီးကိုကြတော့ဖျားခင်ထံကနေပြီးတော့မှတခြားသူမဟုတ်ဘဲနဲ့ကိုကချက်ချင်းလို့ကျင်တာဖြစ်တယ် 장수하리라. ဆိုတော့ဘောနော်တိုးပွားလိုက်မယ် 근데 그 사이에는 뭐가 있습니까? ဆိုတော့အဲ့ချမ်းမှာပါရှိလဲ 그리하면 있어요. အကြောင်းမူကားတို့ပြုလေဆိုတာဖြစ်ပါတယ် 순종하면 နာခံရင် 그 말입니다. အဲ့အဓိပ္ပာယ်ဖြစ်တယ် 이 하나님의 말씀을 떠나지 않게 해라. ဆိုတော့ဘောနော်ဒီဖျားရဲ့စကားတော်တွေမမိနဲ့မကွာစေနဲ့ 네 목에 매라. တင်းလေဘေးမှာ 마음판에 새기라. တာစိတ်နှလုံးသားထဲမှာရေးသွင်းတာ 그럼 거부 반응이 생깁니다. ဆိုတော့အဲ့ဒါကိုကြတော့အလေးပင်ဖြစ်တယ် 그럼 받아들이기가 어려워요. အဲ့ဒါကိုလက်ခံဖို့ကြတော့ခက်ခဲတယ် 그런데 은총과 규짐이 여김을 받으리라. ဒါပေမဲ့တို့ပြုလေဖျားခင်ရှေလူတို့ရှေ့မှာမျက်နှာရမယ် 사람들에게 높아지리라. ဆိုတော့လူတွေရှေ့မှာကိုယ်ချီးမြှောက် 영예를 얻으리라. ဘုန်းတည်ကိုခံစားရမှာ 그 말은 다른 사람이 아닌 우리 가족에게 나에게 임하기를 원합니다. ဆိုတော့အဲ့ဒါကိုကြတော့တခြားသူအတွက်မဟုတ်ပဲနဲ့ကိုယ့်ပေါ်မှာကိုယ့်ရဲ့မိသားစုပေါ်မှာကြာရောက်လာဖို့အတွက် 그러나 လို 그 ချင်တယ် 말씀 사이에는 뭐가 있어요? ဒါပေမဲ့လည်းပဲအဲ့ဒီရဲ့ဂျာမှာဘာလို့မပါနဲ့ 그리하면 있어요. 또 그리하면. 뀨리. 그 말이 무슨 뜻입니까? 또 뀨리 사봐. 순종하면요. နာ 순종하면. ခံရင် 너는 하나님을 의뢰하라. ဆိုပြီးတဲ့အခါမှာသရဖျားကိုကြောက်ရွံ့ 마음을 다해서 의뢰하라. ဆိုတော့နော်စိတ်လုံးကျွင်းမဲ့နဲ့ကြာရောက် 너는 항상 하나님을 인정하고 살아라. ဆိုဖျားကိုအမြဲအတိမတ်ပြုပြီးတက်ရှိ 그런데 그런 말은 쉽게 잊어버린 겁니다. ဆိုအဲ့ဒီအရာကိုကြတော့လွယ်မေ့ပလိုက်တယ် 대답은 잘하지만은 ဆိုအဖြေတောင်းရင်တော့မြန်ပါတယ် 실제 생활 속에서는 금방 하나님을 잊어버리고 ဒါပေမဲ့ 살아요. လက်တွေ့သက်တာမှာကြတော့ဖျားကိုအလွယ်တကူမေ့လျော့ပြီးအသက်ရှင်တယ် 어떻게 항상 하나님을 인정하고 살아가냐? ဘယ်လိုလို့အမြဲဖျားကိုအတိမတ်ပြုပြီးအသက်ရှင်နိုင်မှာလဲ 받아들이기가 거북스럽습니다. ဆိုခံယူဖို့အတွက်ဘာလို့အလေးပေးလို့ဖြစ်တယ် 그러나 항상 좋은 길로 선한 길로 인도받기는 원해요. ဆိုတော့ဒါပေမဲ့အိမ်မှာဖော်ပြထားတဲ့အမြဲတမ်းလမ်းခီးကိုပဲ့ပြင်ပေးမယ်ကောင်းတဲ့လမ်းပေါ်မှာပဲ့ပြင်ပေးမယ်အဲ့ဒါကြတော့လိုချင်တယ် 축복받는 길로 인도받기를 원해요. ဆိုတော့ကောင်းကြီးခံစားရတဲ့လမ်းပေါ်မှာပဲ့ပြင်ပေးမယ်ဆိုကြတော့လိုချင်တယ် 근데 그 사이에 뭐가 있어요? ဒါပေမဲ့အဲ့ချမ်းမှာဘာ 그리하면 있잖아요. တို့ပြု 그리하면. လင်ဆိုတာပါပါတယ် 네가 네 몸이 골수로 윤택하리라. 건강하게 살리라. ဆိုတော့ဘာနော်ခါရဲဒီမှာလည်းပဲတင်းရဲ့ဘာနော်ခါရဲအယူတို့ကအတန်ပဲကျွန်တော်တို့ဒီအတန်ပဲဆိုပြီးပြောတာပါတယ် 그리고 처음 익은 열매로 하나님을 공경하라. ဆိုတော့တင်းဒီကိုယ်စာနဲ့ဦးတီတော့အတီးနဲ့ရှိသမျှတို့ကိုထာဝရဘုရားပူဇော်လို့ 이 말은 받아들이기가 어렵습니다. ဆိုတော့အဲ့ဒါကိုဘာနော်ပြောလာပြီးဆိုရင်တော့ကိုကလက်ခံဖို့ခက်ခဲတယ် 처음 익은 열매가 뭐예요? 처음 익은 ဆို 열매. တော့ဘာနော်ဒီမှာဦးတီးတဲ့အတီးဆိုတာဘာကိုပြောရလဲ 항상 하나님을 우선순위로 가장 첫 번째로 섬기고 살아란 말이잖아요. ဆိုတော့ဒါအမြဲတမ်းဖះကိုဦးထိတ်ချပြီးတော့မှပေါ့နော်ပထမနေရာမှာထားပြီးအသက်ရှင်ရမယ်ဆိုတာပြောတာ 그렇게 하나님을 공경하고 살아라. ဆိုတော့အဲ့လိုမျိုးဖះကိုယူတည်ပြီးတော့မှအသက်ရှင်မှာ 그런데 필요할 때만 하나님 찾잖아요. ဒါပေမဲ့အခုကျတော့လိုအပ်မှပဲဖះကိုရှာတာ 내가 힘들고 어려울 때만 하나님 ကို 찾지요. ပင်မခက်ခဲလာမှပဲဖះကိုရှာတာ 내가 고난 중에 ကိုဒုက္ခတွေတွေ့မှ 그때 하나님 부르짖죠. အဲ့ကြမှာဖះကိုအော်ခေါ် 항상은 안 됩니다. အမြဲတော့မရဘူး 11조도 여유가 있으면 하고 ဆိုတော့ဆေဘူးတပူတော်မှာဘောနော်အပေါ်ရှင်ရှိတဲ့အချိန်မှာ 생각나면 ထည့် 하고 တတိယမှာထည့် 내가 힘들고 어려우면 안 하고 ကိုပင်မခက်ခဲနေမထည့်ဘူး 빼먹고 ဘောနော်ဖဲ့စားတယ် 헌금을 하는 것도 내가 복 받으려고 하잖아요. ဆို
저 뭐나 알룽에 테라레베 고 강지 칸사야부. 하나님을 공경하는 마음으로 하려고 하는 게 아니거든요. 저 되게고 피아오 장윤 요테레 소레 생게 테라미 뭐베네. 내가 이렇게 하면 하나님이 날 주시겠지. 앵아들로 테이 피앙아 ပြန်ပေး마. 나는 적은 돈을 내도 저 ng아버가 안행에 베. 하나님이니까 다음에 피아키ဖြစ်တဲ့ 큰အတွက် 복을 내게 주실 거야. ကြီးမားတဲ့ကောင်းကြီးငါ့ကိုပြန်ပေးမှာ 받을 마음으로 하잖아요. အဲ့လိုမျိုးစားဘောနော်ဟိုလက်ခံမဲ့ပြန်ပြီးရယူမယ်ဆိုရယ်စိတ်နဲ့ထည့်တယ် 건강을 주시고 ဆိုတော့ကျမ်းမချင်းပေးပါ 호흡을 주시고 ဆိုတော့ဘောနော်ခါဒီထွက်သက်ဝင်သက်ကို 나의 ပေး 모든 နေ 것 တယ် 되신 하나님, ဆိုတော့ကိုယ့်ရဲ့အလုံးစုံဖြစ်တဲ့ဖျား 나의 전부이신 하나님, ကိုယ့်ရဲ့ဘောနော်ခတ်သိမ်းသော 오직 그 하나님만을 사랑하는 마음으로 ဆိုတော့အဲ့ဖျားကိုချစ်တဲ့စိတ်နဲ့ 그 하나님을 영화롭게 하기 위해서 ဖျားရဲ့ဘုံထင်ရှားဖို့ 그렇게 헌금하지 않잖아요. အဲ့လိုမျိုးစားစိတ်နဲ့ထည့်တာမျိုးမဟုတ်ဘူး 창고가 가득히 차기를 원해요. 창고가. ဆိုတော့ဘောနော်ခါတဲ့ဟိုကောင်းကင်နိုင်ငံကိုကွာအပြည့်ဝတော့လိုချင်တယ် 우리 집에 막 복이 쏟아지기를 원해요. ဆိုတော့ဘောနော်အိမ်မှာကောင်းကြီးတွေခါတဲ့အစုလိုက်ပြုံလိုက်ကြလာဖို့အဲ့ဒါတော့လိုချင် 잘 တယ် 되기를 원합니다. ကောင်းစားခြင်းတယ် 근데 그 사이에는 뭐가 있어요? ဒါပေမဲ့အဲ့လိုမျိုးဖြစ်ဖို့ဆိုဂျားမှာပါ 그리하면이 있잖아요. ပြုတ်ပြုတ်လေး 그리하면 ဆိုတာရှိပါတယ် 하나님이 안 해주시려고 하는 게 아니다 이 ဆို 말입니다. တော့ဖခင်ကမပေးချင်လို့မဟုတ်ဘူး 건강하고 ကျမ်းမာရေး 오래 살고 ဘာနော်အသက်အရှိန်နေနိုင်တဲ့အရာ 항상 잘 되고 ဆိုတော့အမြဲကောင်းစားတဲ့အရာ 축복받고 ကောင်းကြီးခံစားတဲ့ 그런 것을 하나님이 안 해주시려는 게 아니다 이 ဆိုတော့အဲ့ဒါ 말입니다. တွေကိုဖခင်ကမပေးချင်လို့မဟုတ်ဘူး 주시려고 하는 거예요. ပေးချင်တာဖြစ်ပါတ 이렇게 ယ် 약속을 하셨어요. အဲ့ဒီအတွက်ကြောင့်လည်းဂတိပေးထားတယ် 그런데 왜 복을 못 받냐 이 ဒါ 말입니다. ပေမဲ့လည်းဘာကြောင့်ကောင်းကြီးကိုမခံစားရ 왜 축복을 못 받냐 이 말입니다. ဘာကြောင့်မရတာလဲ 그리하면 တို့ပြူလင် 그리하면 တို့ပြူလင် 자, 순종하는 자에게 축복이 있는 겁니다. ဆိုတော့နာခံတဲ့သူအပေါ်မှာကောင်းကြီးရှိမှာဖြစ်ပါတယ် 하나님이 가장 기뻐하시는 거예요. ဆိုတော့ဘုရားသခင်အနှစ်သက်ဆုံးသောအရာလည်းဖြစ်တယ် 그래서 우리가 큰 것보다도 ဆိုတော့ကျုံတို့ကပိုကြီးမားတယ်ဆိုတဲ့အရာတွေထက် 지금 현재 내가 할 수 있는 일 ဆိုတော့လက်ရှိကိုလုံနိုင်တဲ့အမှုရာ 작은 것부터 တင်းငယ်တဲ့အမှုလေးကနေစ 하나씩 ပြီးတော့ 하나씩 순종하고 살아갔으면 ဆို 좋겠어요. တော့တစ်ခုချင်းနာခံပြီးတော့မှအသက်ရှင်သွားဖို့အတွက် 그러면 ဖြစ်ပါတ 반드시 ယ် 하나님께서 복을 주실 겁니다. အဲဆိုရင်ဘုရားဘက်ကနေမဖြစ်မနေကောင်းကြီးကိုပေးမှာဖြစ်ပါတယ်ကောင်းစားအောင်လုပ်ပေးမှလည်းဖြစ်တယ် 같이 기도하겠습니다. သူကဆုတောင်းရအောင် 아버지 하나님 감사합니다. ဖဖျားခင်သူပဲယေရှုတင်ပါတယ် 우리 삶에 항상 함께 하심에 감사합니다. ကျွန်တော်တက်တာမှာအမြဲတူပါရှိပေးနေတဲ့အတွက်လည်းသူပဲယေရှု 우리에게 တင်ပါတ 복을 ယ် 주시려고 순종하기를 요구하신 하나님, ကျွန်တော်ကောင်းကြီးပေးခြင်းတဲ့အတွက်ကြောင့်မလို့နာခံမှုကိုတောင်းဆိုနေတဲ့ဖ 그 ဖျား 하나님의 마음과 뜻을 잘 이해하고 ဖဖျားရဲ့စိတ်နှလုံးသားဖဖျားရဲ့အလိုတော်ကိုအသေးချာနားလည်ပြီးတော့ 참으로 주님을 사랑하는 마음으로 အမှန်တကယ်ဖဖျားကိုချစ်တဲ့စိတ်နဲ့ 지극히 작은 것부터 တကယ်ပဲတင်းငယ်တဲ့အရာလေးကနေ 우리의 စတင် 삶의 ပြီးတော့ 주변으로부터 ကျွန်တော်ရဲ့အသက်ရှင်မှုတစ်ခုစီတိုင်းမှာ 순종하는 삶을 살아갈 수 있도록 နာခံတဲ့တက် 도와주십시오. တာနဲ့အသက်ရှင်နိုင်အောင်ကူညီ 그 ပြီးတော့ 순종하는 모든 일에 복을 주시기를 원합니다. ထိုနာခံတဲ့အမှုရာတစ်ခုစီတိုင်းပေါ်မှာလည်းပဲကောင်းကြီးကိုလိုချင်ပါတယ် 그리고 더욱더 하나님을 경험하고 ပို့ပြီးတော့မှဖဖျားကိုတွေ့ကြုံခံစားရနိုင်အောင် 체험하고 တွေ့ကြုံနိုင်အောင် 주님께 더 뜨거운 사랑으로 순종하며 살아갈 수 있도록 인도해 주시옵소서. ဖဖျားပေါ်မှာပို့ပြီးတော့မှတောက်လောင်တဲ့စိတ်နဲ့နာခံပြီးအသက်ရှင်နိုင်အောင်မစားတော့ပါ 다음 한 주간에도 함께 해 주시옵소서. ဒါမဲ့တစ်ပတ်တာမှာလည်းပဲအတူပါရှိပြီး 하나님의 တော့ 영광을 나타내 주옵소서. ဖဖျားရဲ့ဘုန်းတော်ထင်ရှား 한 စေ 주간 တော့ 오직 하나님 말씀만 온전하게 증거되게 해 주옵소서. ဘတ်တာတွင်ဖဖျားရဲ့နှုတ်ဘတ်တော်ကိုသာဆုံးလင်းစွာကြားပြောနိုင်ရတဲ့အခွင့်အရေး 이 일에 우리 모두를 참여케 모든 여건과 형편 마음을 허락해 주옵소서. ဒီမူရမှာလည်းပဲကျုံတို့ရောက်မကြမ်းစိတ်လုံးသားများပါဝင်ပြီးတော့မှတတ်နိုင်ရတဲ့အခွင့်အရေး 모든 영혼을 불쌍히 여기시고 ဝိညာဉ်ပေါင်းလည်းပဲတနာပြီးတော့ 구원의 축복을 허락해 주옵소서. ကတိချင်းကောင်းကြီးကိုချပြီးတော့ပါ 남은 시간도 온전히 주 성령님께만 부탁을 드립니다. ဆက်ရှိတဲ့ချိန်နာရီကိုလည်းပဲသက်ရှင်တော်ဝင်တော်လက်တော်ရဲ့အနံပါတယ် 말씀께 부탁합니다. နှုတ်ဘတ်တော်ပေါ်မှာအနံပါတယ် 예수님의 이름으로 기도합니다. ခင်ရှုနာမ၌ဆုတောင်းပါတယ်ဖာ 아멘.